ܐܚܘܢܝ ܘܚܬܝ، ܫܠܡܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܥܡܘܟܘܢ. ܐܢܐ ܡܚܒܢܘܟܘܢ ܝܘܢ ܩܫܝܫܐ ܕܓܠܣ ܫܡܘܐܝܠ ܒܒܐ ܐܒܪܗܡ، ܪܥܝܐ ܕܥܕܬܐ ܕGrace Assyrian Evangelical Church. ܡܘܚܒ̈ܝ، ܡܚܕܝܢܬܐ ܝܠܗ ܩܬܢ ܒܗܘܝܐ ܕܡܪܝܐ ܡܬܦܘܩܢ ܠܗ ܓܘ ܟܠ ܝܘܡܐ ܩܕ ܝܗܒܚ ܚܩܪܐ ܘܐܝܩܪܐ ܘܬܫܒܘܚܬܐ ܩܐ ܫܡܗ ܩܕܝܫܐ، ܣܒܒ ܗܘ ܝܠܗ ܐܠܗܐ ܕܒܘܪܟܬܐ، ܗܘ ܝܠܗ ܐܠܗܐ ܕܫܦܩܬ، ܗܘ ܝܠܗ ܐܠܗܐ ܕܟܠ ܚܘܒܐ ܘܪ̈ܚܡܐ. ܒܘܬ ܕܐܗܐ ܚܫܚܬܐ ܝܠܗ ܡܘܚܒ̈ܝ ܕܐܬܚ ܩܐ ܡܚܙܘܪܐ ܕܡܪܝܐ ܓܘ ܕܐܢܐ ܥܕܢܬ̈ܐ، ܫܟܪܚ ܠܗ ܡܢ ܥܘܡܩܐ ܕܠܒܢ. ܘܒܗܝܒܝ ܝܘܢ ܡܢ ܡܪܝܐ ܟܠܘܟܘܢ ܝܬܘܢ ܒܨܚܘܬܐ ܘܒܣܠܡܬܘܬܐ. ܡܪܝܐ ܒܪܟ ܚܝܘܬܘܟܘܢ، ܡܪܝܐ ܢܛܪܘܟܘܢ، ܘܡܪܝܐ ܡܚܕܝ ܠܘܟܘܢ ܓܘ ܚܝܘܬܘܟܘܢ ܘܦܨܝ ܠܘܟܘܢ ܡܢ ܟܠܗ ܓܘܪ̈ܒܐ ܢܘܪ̈ܢܐ. ܐܠܗܐ ܒܪܟ ܠܘܟܘܢ. ܡܘܚܒ̈ܝ، ܒܫܪܝܬܐ ܚܘܫ ܐܬܚ ܒܫܪܝܬܐ ܕܐܗܐ ܚܠܡܬ، ܗܘܝ ܠܢ ܩܪܝܬܐ ܡܢ ܡܙܡܘܪܐ ܕ20. ܗܘ ܕܡܚܘܒܐ ܝܠܗ ܦܬܚ ܟܬܒܐ ܩܕܝܫܐ، ܥܡܝ ܡܙܡܘܪܐ ܕ20، ܡܘܕܝ ܠܫܢܐ ܕܡܚܘܒܐ ܝܠܗ، ܩܪܝ ܠܗ. I'm gonna read from Psalm 20. Psalm 20. ܓܘܘܒ ܠܘܟ ܡܪܝܐ ܒܝܘܡܐ ܕܥܘܩܢܐ، ܡܘܪܡ ܠܘܟ ܠܫܝܢܐ ܫܡܐ ܕܐܠܗܐ ܕܝܥܩܘܒ. ܫܕܪ ܗܝܪܬܘܟ ܡܢ ܡܩܕܫܐ، ܘܣܢܕ ܠܘܟ ܡܢ ܨܗܝܘܢ، ܘܣܢܕ ܠܘܟ ܡܢ ܨܗܝܘܢ. ܬܟܪ ܠܟܠ ܩܘܪܒܢܘܟ، ܘܩܒܠ ܠܗ ܕܒܚܘܟ ܡܘܩܕܐ. ܝܗܒܠ ܠܘܟ ܐܝܟ ܠܒܘܟ، ܘܬܡܡ ܟܠ ܬܚܡܢܬܘܟ. ܒܬ ܫܒܚܚ ܥܠ ܦܘܪܩܢܘܟ، ܘܒܫܡܐ ܕܐܠܗܢ ܒܬ ܡܪܡܚ ܐܬܐ. ܬܡܡ ܡܪܝܐ ܠܟܠ ܛܠܒܝܬܘܟ. ܐܕܝܐ ܝܕܥ ܠܝ ܕܟܐ ܦܪܩ ܡܪܝܐ ܠܡܫܝܚܗ، ܟܐ ܓܘܘܒ ܠܗ ܡܢ ܫܡܝܐ ܕܩܘܕܫܗ، ܘܒܦܘܪܩܢܗ ܓܢܒܪ̈ܐ ܕܝܡܝܢܗ. ܚܕܟܡܐ ܟܐ ܣܦܪܝ ܒܡܪܟܒܬ̈ܐ، ܘܚܕܟܡܐ ܒܣܘܣܘܬ̈ܐ، ܐܝܢܐ ܐܚܢܢ ܒܫܡܐ ܕܡܪܝܐ ܐܠܗܐ ܒܬ ܡܕܟܪܚ. ܐܢܝ ܒܪܟ ܠܗܘܢ ܘܢܦܠ ܠܗܘܢ، ܐܝܢܐ ܐܚܢܢ ܩܡ ܠܢ ܘܟܠܐ ܠܢ ܬܪܘܨܐ. ܝܐ ܡܪܝܐ ܦܪܩ، ܡܠܟܐ ܓܘܘܒ ܠܢ ܒܝܘܡܐ ܕܩܪܚ. ܐܡܝܢ. ܡܪܝܐ ܓܘܘܒ ܠܢ ܒܝܘܡܐ ܕܩܪܚ. ܐܡܝܢ. ܫܒܘܩ ܡܘܚܒ̈ܝ ܒܫܪܝܬܐ ܐܬܚ ܫܟܪܚ ܡܪܝܐ ܒܚܕ ܗܡܙܡܢ ܕܨܠܘܬܐ، ܩܕ ܡܪܝܐ ܒܪܟ ܐܗܐ ܬܦܩܬܢ ܥܡܗ. ܝܐ ܐܝܠ ܐܠܗܐ ܒܒܐ ܕܟܠ ܪ̈ܚܡܐ ܘܫܦܩܬ، ܒܐܬܝܐ ܝܘܚ ܩܡܘܟ، ܩܐ ܡܚܙܘܪܘܟ ܒܥܒܪܐ ܝܘܚ ܒܟܠ ܙܒܘܢܘܝܬܢ. ܝܐ ܡܪܝܐ، ܨܠܘܝܐ ܝܘܚ ܘܡܩܘܘܚܐ ܩܡܘܟ، ܒܛܠܒܐ ܕܐܢܬ ܝܐ ܐܠܗܐ ܕܦܘܚܠܐ، ܝܐ ܡܢܝ ܕܐܢܬ ܩܡ ܙܒܢܬܢ ܒܕܡܐ ܙܟܝܐ، ܝܐ ܡܪܝܐ ܬܐ ܦܚܠ ܠܢ، ܡܩܕܫ ܠܢ، ܚܕܬ ܠܗ ܚܝܘܬܢ، ܡܠܝ ܠܢ ܡܢ ܫܦܩܬܘܟ، ܕܝܕܥܚ ܪܙܝܘܟ ܘܬܡܡܚ ܠܗ ܐܝܟ ܕܝܠܗ ܒܫܡܝܐ ܐܘܦ ܠܦܬܐ ܕܐܪܥܐ. ܬܐ ܝܐ ܡܪܝܐ ܒܪܟ ܐܗܐ ܬܦܩܬܢ ܓܘ ܕܐܗܐ ܪܡܫܐ، ܘܗܒܠܢ ܒܛܝܒܘܬܐ ܕܝܘܟ ܝܐ ܡܪܝܐ، ܕܗܘܚ ܚܕܝܐ ܦܨܝܚܐ ܥܡܘܟ، ܘܪܝܓܘܟ ܙܒܘܢ، ܣܢܝܩܐ ܝܠܗ ܗܡܙܡܢ ܓܘ ܦܬܚܬܐ ܕܦܘܡܐ، ܕܗܘܝܐ ܣܒܒ ܒܘܪܟܬܐ ܩܐ ܟܠܗ ܫܪ̈ܟܢܐ، ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܨܠܘܝܐ ܝܘܢ ܒܛܠܒܐ. ܐܡܝܢ. ܐܡܝܢ. ܡܘܚܒ̈ܝ، ܡܚܕܝܢܬܐ ܝܠܗ ܩܬܢ ܕܡܓܕ ܡܘܚܒ̈ܝ ܐܝܕܢ ܗܘܚ ܓܘ ܚܙܘܪܐ ܕܡܪܝܐ، ܫܟܪܚ ܡܪܝܐ، ܣܓܕܚ ܠܡܪܝܐ، ܘܛܠܒܚ ܒܘܪܟܬܐ ܕܡܪܝܐ ܥܠ ܚܝܘܬܢ. ܝܕܥܝܬܘܢ ܡܘܚܒ̈ܝ، ܗܘ ܡܢܕܝ ܡܚܕܝܢܐ ܝܠܗ، ܐܝܕܢ ܝܕܥܚ ܒܐܘܪܚܐ ܕܗܡܙܡܢ، ܓܠܝܢܐ ܕܗܡܙܡܢ ܕܡܪܝܐ، ܡܪܝܐ ܕܐܟܝ ܝܠܗ ܗܘܙܪܐ ܩܬܢ ܒܘܪ̈ܟܬܐ ܒܐܘܪܚܐ ܕܓܒܝܬܐ ܒܦܘܪܩܢܐ ܕܝܗ ܕܗܘܐ ܠܗ ܥܠ ܙܩܝܦܐ ܕܓܓܘܠܬܐ، ܩܕ ܗܘ ܥܒܕ ܠܢ ܗܕܡ̈ܐ ܩܐ ܕܗܝ ܡܠܟܘܬܐ ܕܗܘ ܒܬ ܫܬܐܣ ܠܗ. ܒܘܬ ܕܐܗܐ ܡܘܚܒ̈ܝ، ܐܗܐ ܡܠܟܘܬܐ ܡܪܝܐ ܡܘܫܪܝܘܗ ܝܠܗ ܓܘ ܠܒܘ̈ܬܢ already، ܒܣ ܗܝ ܬܡܡܬܐ ܟܠܢܝܬܐ ܕܚܘܟܡܐ ܕܡܠܟܘܬܐ ܕܝܗ ܕܒܐܬܝܐ ܝܠܗ، ܐܝܐ ܝܠܗ، ܝܠܗ ܐܢܢܩܝܬܐ ܕܝܕܥܚ ܕܐܟܝ ܡܪܝܐ ܦܠܚ ܠܗ ܓܘ ܚܝܘܬܐ ܕܟܠܗ ܬܫܥܝܬܐ ܐܢܫܝܬܐ. ܡܘܚܒ̈ܝ، ܐܢ ܕܡܓܕ ܐܝܡܢ ܐܬܚ ܩܪܚ ܟܬܒܐ ܩܕܝܫܐ، ܒܚܙܚ ܡܪܝܐ ܦܠܚ ܠܗ ܒܚܕܟܡܐ ܐܘܪ̈ܚܬܐ ܡܥܓܒܢ̈ܐ. ܡܘܚܙܐ ܠܗ ܚܩܪܐ ܕܝܗ، ܡܘܚܙܐ ܠܗ ܫܦܩܬ ܕܝܗ، ܡܘܚܙܐ ܠܗ ܡܘܕܝ ܝܠܗ ܟܝܢܐ ܕܝܗ ܩܬܢ، ܘܕܐܟܝ ܝܠܗ ܗܘ ܡܚܙܘܝܐ ܕܐܟܝ ܝܠܗ ܡܠܟܘܬܐ ܕܝܗ، ܘܕܐܟܝ ܝܠܗ ܚܘܟܡܐ ܕܡܠܟܘܬܐ ܕܝܗ، ܘܕܐܟܝ ܝܠܗ ܐܢܝ ܩܢܘܢ̈ܐ ܕܡܬܘܒܐ ܝܠܗ ܡܪܝܐ ܥܠ ܦܬܐ ܕܐܪܥܐ، ܕܝܕܥܝ ܕܐܟܝ ܒܪܢܫܐ ܚܝܐ ܒܡܘܓܒ ܕܐܢܝ ܩܢܘܢ̈ܐ ܘܫܪܥܬܐ، ܘܕܐܟܝ ܡܪܝܐ ܒܥܐ ܡܪܚܛ ܐܗܐ ܚܝܘܬܐ، ܩܬ ܡܕܥ ܟܡܐ ܗܘ ܒܛܝܒܘܬܐ ܕܝܗ، ܒܪ̈ܚܡܐ ܕܝܗ، ܝܠܗ ܫܗܝܪܐ ܥܠ ܟܠܗ ܬܓܒܪ̈ܝܬܐ ܕܡܬܘܒܐ ܝܠܗ ܓܘ ܙܒܢܐ ܕܬܫܥܝܬܐ ܐܢܫܝܬܐ. ܒܘܬ ܕܐܗܐ ܡܘܚܒ̈ܝ، ܐܝܡܢ ܒܐܬܝܐ ܝܘܚ ܒܩܪܝܐ ܝܘܚ ܟܬܒܐ ܩܕܝܫܐ، ܒܚܙܝܐ ܝܘܚ ܕܡܪܝܐ ܐܝܬ ܠܗ ܚܕ ܫܘܠܛܢܐ ܡܥܓܒܢܐ. ܐܠܗܐ ܐܝܬ ܠܗ ܚܕ ܫܘܠܛܢܐ ܡܥܓܒܢܐ. ܘܗܘ ܐܝܟ ܡܠܟܐ ܕܡܠܟ̈ܐ ܝܠܗ، ܚܘܟܡܐ ܕܝܗ ܗܠ ܐܒܕ. ܘܐܗܐ ܚܘܟܡܐ ܐܒܕܝܢܝܐ ܕܡܪܝܐ ܐܠܗܐ ܕܗܘ ܫܘܬܐܣܘܗ ܝܠܗ، ܒܥܐ ܡܕܥ ܠܢ ܡܘܕܝ ܝܠܗ ܗܘ ܡܥܢܝܐ ܕܡܠܟܘܬܐ ܕܝܗ. ܒܥܐ ܡܕܥ ܠܢ ܡܘܕܝ ܝܢܐ ܐܢܝ ܚܒܝܫ̈ܬܐ ܕܬܚܡܢܝ̈ܬܐ ܕܐܝܬܢ ܓܘ ܕܐܗܐ ܡܠܟܘܬܐ. ܘܗܘ ܐܣܛܘܢܐ ܕܗܘ ܒܢܝܐ ܝܠܗ ܓܘܗ، ܗܘ ܚܝܘܬܐ ܕܗܝ ܕܘܟܬܐ ܟܐ ܐܡܪܚ ܠܗ، atmosphere ܕܡܠܟܘܬܐ ܕܝܗ، ܕܐܟܝ ܝܠܗ ܐܝܢ ܒܫܩܠܐ ܫܘܦܐ ܓܘ ܚܝܘܬܐ، ܕܐܟܝ ܝܠܗ ܒܫܩܠܐ ܫܘܠܛܢܐ ܕܡܠܟܘܬܐ ܕܝܗ ܘܚܘܟܡܐ ܕܝܗ، ܘܕܐܟܝ ܝܠܗ ܗܪ ܒܕܗܝ ܥܕܢܬܐ ܡܚܙܘܝܐ ܗܘ قائم ܕܗܘ ܚܘܟܡܐ، ܕܗܘ ܡܠܟܘܬܐ ܕܐܠܗܐ ܕܗܘ ܦܠܚܘܗ ܝܠܗ ܓܘ قائم ܕܚܝܘܬܐ. ܐܢ ܐܚܢܢ ܒܥܝܚ ܐܬܚ ܡܬܚ ܚܕ ܣܘܟܠܐ ܩܐ ܕܐܗܐ ܡܠܟܘܬܐ، ܒܥܝܚ ܚܙܚ ܡܘܕܝ ܬܗܪ ܕܡܠܟܘܬܐ ܟܬܒܐ ܩܕܝܫܐ ܒܪܘܢܐ ܝܠܗ ܩܐܠܢ، ܡܕܘܥܐ ܝܠܗ ܩܬܢ، ܡܘ ܐܝܬܢ ܬܗܪ̈ܐ ܕܡܠܟܘܬܐ. ܐܝܟ ܕܟܬܒܐ ܩܕܝܫܐ ܐܝܡܢ ܩܪܚ ܠܗ ܒܚܙܚ ܒܝܗܒܐ ܝܠܗ ܩܬܢ ܬܪܝ ܬܗܪ̈ܐ ܕܡܠܟܘܬܐ. ܚܕ ܬܗܪ ܕܡܠܟܘܬܐ ܝܠܗ ܡܠܟܘܬܐ ܐܒܕܝܢܝܬܐ، ܘܐܝܬ ܚܕܐ ܡܠܟܘܬܐ ܐܚܪܬܐ ܝܠܗ ܙܒܢܢܝܬܐ. ܗܝ ܡܠܟܘܬܐ ܕܐܒܕܝܢܝܬܐ ܐܝܢ ܝܠܗ ܗܘ ܡܢܕܝ ܐܢܢܩܝܐ ܩܬܢ ܐܕܝܘܡ ܕܪܫܚ ܠܗ ܘܚܙܚ ܡܘܕܝ ܝܠܗ role ܕܦܘܠܚܢܐ ܕܝܗ ܒܦܠܓܐ ܕܟܠܗ ܕܐܢܝ ܡܠܟܘ̈ܬܐ ܙܒܢܢܝ̈ܐ ܕܒܩܝܡܐ ܝܢܐ ܥܠ ܦܬܐ ܕܐܪܥܐ، ܘܡܘܕܝ ܝܠܗ ܗܘ ܢܝܫܐ ܪܫܝܐ ܕܒܥܐ ܡܡܛܐ ܠܗ ܡܪܝܐ ܩܐ ܟܠܗ ܕܐܗܐ ܒܪܝܬܐ، ܘܥܠ ܡܘܕܝ ܕܪܓܐ ܒܥܐ ܠܗܘܢ ܡܛܝ ܒܚܝܘܬܐ ܕܝܗ ܟܕ ܐܢܝ ܝܢܐ ܒܐܙܠܐ ܓܘ ܕܐܗܐ ܙܒܢܐ ܕܬܫܥܝܬܐ. ܡܘܚܒ̈ܝ، ܐܢܝ ܗܡܙܡܢ̈ܐ ܝܢܐ ܐܢܢܩܝ̈ܐ ܩܬܢ. ܩܡܘܕܝ؟ ܡܣܒܒ ܐܚܢܢ ܐܝܬܠܢ role ܓܘܗ. ܩܡܘܕܝ ܐܝܬܠܢ role ܓܘܗ؟ ܪܒܐ easy ܝܠܗ، ܐܝܬܘܬܢ ܝܠܗ ܡܕܘܥܐ ܕܐܚܢܢ ܐܝܬܠܢ ܫܘܦܐ ܓܘ ܕܐܗܐ ܚܝܘܬܐ، ܘܐܗܐ ܫܘܦܐ ܕܝܗܒܠܗ ܝܠܗ ܡܪܝܐ ܓܘ ܕܐܗܐ ܚܝܘܬܐ، ܘܠܐ ܗܘܐ ܕܒܝܩܐ ܥܡ ܕܗܘ ܪܝܙܐ ܕܡܠܟܘܬܐ ܕܐܠܗܐ، ܕܗܘ ܪܫܝܡܗ ܝܠܗ ܩܬܢ، ܩܬ ܐܚܢܢ ܚܝܚ ܠܗ ܥܠ ܦܬܐ ܕܐܪܥܐ. ܝܥܢܝ ܚܝܘܬܐ ܕܝܝ ܘܚܝܘܬܐ ܕܝܘܟ ܘܚܝܘܬܐ ܕܟܠ ܒܪܢܫܐ ܥܠ ܦܬܐ ܕܐܗܐ ܐܪܥܐ، ܡܪܝܐ ܐܝܬܠܗ plan ܒܝܗ، ܐܝܬܠܗ ܪܝܙܐ، ܬܓܒܪܬܐ ܒܝܗ. ܒܘܬ ܕܐܗܐ ܡܪܝܐ ܒܥܐ ܦܫܛ ܩܐܠܢ ܡܥܢܝܐ ܕܐܗܐ ܡܠܟܘܬܐ ܐܒܕܝܢܝܬܐ ܕܝܠܗ ܫܘܬܐܣܬܐ ܐܪܒܥܐ ܐܣܛܘܢ̈ܐ ܐܢܢܩܝ̈ܐ. ܗܘ ܡܢܕܝ ܩܕܡܝܐ، ܐܝܟ ܕܡܢ ܫܡܗ ܒܝܕܥܝܐ ܝܘܚ، ܝܠܗ ܡܠܟܘܬܐ ܕܐܒܕܘܬܐ. ܐܗܐ ܡܕܘܥܐ ܝܠܗ ܩܬܢ، ܐܗܐ ܡܠܟܘܬܐ ܕܐܝܬܠܗ ܐܗܐ ܟܝܢܐ ܕܝܠܗ قائم ܕܝܗ ܗܠ ܐܒܕ ܦܝܫܢܬܐ. ܐܟܐ ܡܢܕܝ ܕܬܪܝ، ܐܗܐ ܬܗܪ ܕܡܠܟܘܬܐ ܝܠܗ ܬܗܪ ܕܡܠܟܘܬܐ ܬܒܝܠܝܬܐ، ܝܐܡܪܝ ܠܗ universal، ܝܥܢܝ ܝܠܗ عالمية، ܟܠܗ ܕܪ̈ܐ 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 ܕܥܒܪܝ ܥܠ ܦܬܐ ܕܐܪܥܐ، ܘܟܠܗ ܟܝܢܐ ܕܐܗܐ ܐܝܬܘܬܐ، ܝܠܗ ܐܘܢ ܡܠܟܐ ܘܡܪܐ ܕܫܘܠܛܢܐ ܥܠ ܟܠ ܡܢܕܝ. ܐܘܢ ܝܠܗ ܚܟܡܢܐ ܥܠ ܟܠ ܡܢܕܝ. ܘܗܕܟ ܙܐ ܕܐܝܬܢ ܓܘܗ ܬܓܒܪܬܐ. ܘܐܗܐ ܬܓܒܪܬܐ ܕܐܠܗܝܬܐ ܝܠܗ ܗܠܒܬ. ܘܐܗܐ ܬܓܒܪܬܐ ܐܠܗܝܬܐ ܕܐܕܝܘܡ ܐܚܢܢ ܩܝܡܐ ܝܘܚ ܒܝܗ ܘܒܚܙܝܐ ܝܘܚ ܡܪܝܐ ܕܐܟܝ ܝܠܗ ܬܓܒܘܪܐ ܟܠܗ ܐܢܐ ܐܣܛܘܟܣ̈ܐ ܕܐܝܬܘܬܐ ܕܐܚܢܢ ܩܝܡܐ ܝܘܚ ܐܠܝܗܝ، ܘܕܐܟܝ ܝܠܗ ܕܒܝܩܐ ܒܚܝܠܐ ܕܗܡܙܡܢ ܕܝܗ. ܐܝܟ ܕܒܐܡܪܐ ܝܠܗ ܟܬܒܐ ܕܥܒܪ̈ܝܐ، ܕܐܘܢ ܝܠܗ ܫܘܩܐ ܕܚܩܪܐ ܕܐܠܗܐ، ܕܒܝܗ ܐܝܬܢ ܚܝܠܐ، ܚܩܪܐ ܕܚܝܠܐ ܕܝܗ ܕܒܝܩܐ ܝܠܗ ܟܠܗ ܡܢܕܝܢ̈ܐ. ܝܥܢܝ ܙܐ ܚܝܠܐ ܕܗܡܙܡܢ، ܚܝܠܐ ܕܡܠܬܐ ܕܐܠܗܐ، ܕܝܠܗ ܡܪܢ ܝܫܘܥ ܡܫܝܚܐ، ܕܒܝܗ ܦܝܫܐ ܝܢܐ ܒܪܝܐ ܟܠ ܡܢܕܝ ܕܒܫܡܝܐ ܘܥܠ ܐܪܥܐ، ܝܥܢܝ ܐܘܢ ܒܪܝܢܐ ܝܠܗ ܡܪܢ ܝܫܘܥ ܡܫܝܚܐ. ܐܡܐ ܥܡ ܒܒܐ ܐܠܗܐ ܘܗܕܟ ܙܐ ܫܪܝܟܘܬܐ ܕܪܘܚܐ ܕܩܘܕܫܐ، ܘܡܕܘܥܐ ܝܠܗ ܩܬܢ ܕܐܟܝ ܐܗܐ ܐܝܬܘܬܐ ܝܠܗ ܩܝܡܬܐ ܒܕܐܗܐ ܟܝܢܐ ܕܝܗ. ܘܗܕܟ ܙܐ ܡܕܘܥܐ ܝܠܗ ܩܬܢ ܬܓܒܪܬܐ ܕܝܗ ܒܕܐܗܐ ܬܗܪ ܝܠܗ، ܘܗܘ ܡܢܕܝ ܕܐܪܒܥܐ ܕܡܕܘܥܐ ܝܠܗ ܩܬܢ، ܕܝܠܗ ܐܗܐ ܡܠܟܘܬܐ، ܡܠܟܘܬܐ ܡܥܓܒܢܬܐ. ܝܠܗ ܕܡܓܕ ܚܕ ܡܢܕܝ ܡܥܓܒܢܐ. ܐܝܕܢ ܩܪܬ ܓܘ ܟܬܒܐ ܩܕܝܫܐ، ܒܚܙܝܬ ܚܒܝܫܬܐ ܕܐܗܐ ܡܠܟܘܬܐ ܕܐܝܬܢ ܓܘܗ، ܒܚܙܝܬ ܚܕ ܡܢܕܝ ܡܥܓܒܢܐ ܓܘ ܕܐܗܐ ܡܠܟܘܬܐ. ܐܕܝܐ ܒܥܝܚ ܐܬܚ step by step ܚܙܚ ܕܐܟܝ ܝܠܗ ܐܗܐ ܟܝܢܐ ܕܐܗܐ ܡܠܟܘܬܐ ܡܢ ܩܕܡ ܐܝܬܘܬܐ ܕܥܠܡܐ، ܡܢ ܩܕܡ ܐܝܬܘܬܐ ܕܐܘܐ universe. ܟܠܗ ܡܢ ܩܕܡ ܐܝܬܘܬܐ. ܡܘܕܝ ܐܝܬ ܗܘܐ؟ ܠܐܟܐ ܡܘܚܒ̈ܝ ܓܪܓ ܟܠܚ ܩܡ ܚܕܟܡܐ ܣܪܣܬܘܝܬ̈ܐ ܕܡܚܙܘܝܐ ܝܠܗ ܩܬܢ ܟܬܒܐ ܩܕܝܫܐ، ܗܐ ܡܢ ܫܪܝܬܐ ܕܟܬܒܐ ܩܕܝܫܐ ܡܕܘܥܐ ܝܠܗ ܩܬܢ ܕܐܝܬܘܬܐ ܐܠܗܝܬܐ ܡܢ ܩܕܡ ܗܘܝܬܐ ܕܒܢܝܬܐ ܕܐܗܐ ܟܝܢܐ ܕܐܚܢܢ ܒܚܝܐ ܝܘܚ ܒܝܗ، ܕܐܝܬܘܬܐ ܕܟܠܗ universe، ܕܐܘܐ كون ܟܠܗ. ܒܘܬ ܕܐܗܐ ܡܘܚܒ̈ܝ ܒܚܙܚ ܓܘ ܕܐܗܐ ܐܝܬܘܬܐ ܗܐ ܡܢ ܐܝܬܘܬܐ ܩܕܡܝܬܐ ܝܐܡܪܚ ܠܗ الأزل، الأزل ܐܚܢܢ ܒܣܘܪܝܬ ܟܐ ܡܦܠܚܚ ܚܒܪܐ ܕܡܬܘܡܝܐ، ܒEnglish ܝܐܡܪܝ ܠܗ from everlasting to everlasting، ܝܥܢܝ ܡܕܘܥܐ ܝܠܗ ܩܬܢ ܕܐܝܬ ܗܘܐ ܐܝܬܘܬܐ ܕܡܠܟܘܬܐ ܐܠܗܝܬܐ ܝܗܘܐ ܩܝܡܬܐ ܒܬܠܝܬܝܘܬܐ ܕܐܠܗܐ، ܕܝܗܘܐ ܒܒܐ ܡܪܐ ܕܟܠܗ ܫܘܠܛܢܐ، ܘܒܪܘܢܐ ܕܝܗܘܐ ܒܪܒܪ ܕܒܒܐ، ܘܕܝܗܘܐ ܬܒܥܐ ܠܒܒܐ، ܘܕܝܗܘܐ ܐܘܢ ܘܒܒܐ ܚܕ، ܐܝܟ ܕܡܪܢ ܝܫܘܥ ܡܫܝܚܐ ܒܓܠܝܘܗ ܝܠܗ ܐܝܐ ܒܣܪܣܬܘܬܐ ܩܬܢ ܓܘ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ 10، ܩܪܚ ܠܗ ܓܪܓܐ 30، ܒܐܡܪܐ ܝܠܗ ܐܢܐ ܘܒܒܐ ܝܘܚ ܚܕ. ܘܗܕܟ ܙܐ ܡܕܘܥܐ ܝܠܗ ܩܬܢ ܗܝ ܥܒܕܘܬܐ ܕܒܒܐ ܘܒܪܘܢܐ ܒܐܘܪܚܐ ܕܪܘܚܐ ܕܩܘܕܫܐ ܒܬܠܝܬܝܘܬܐ ܡܥܘܕܠܐ ܕܝܗܘܐ ܐܢܝ ܡܚܙܘܝܐ ܚܩܪܐ ܕܐܠܗܐ ܒܟܝܢܐ ܕܝܗ، ܒܐܝܬܘܬܐ ܕܝܗ، ܡܢ ܩܕܡ ܗܘܝܬܐ ܕܐܗܐ universe ܐܚܢܢ ܝܘܚ ܒܚܝܐ ܓܘܗ، ܘܡܕܘܥܐ ܝܠܗ ܕܐܟܝ ܗܘܐ ܟܝܢܐ ܕܝܗ ܘܡܕܘܥܐ ܝܠܗ ܕܐܟܝ ܗܘܐ ܩܝܡܐ ܟܠܗ ܕܝܗܘܐ ܚܘܝܕܐ ܡܘܝܕܠܐ، ܕܝܗܘܐ ܒܚܝܐ ܒܚܕܐ ܡܚܝܕܢܘܬܐ ܥܡܘܩܬܐ، ܕܝܗܘܐ ܐܣܝܪܐ ܚܕ ܒܕܗܘ ܐܚܪܢܐ، ܕܠܝܬ ܗܘܐ، ܠܐ ܝܠܗ ܡܬܡܨܝܢܬܐ ܕܦܪܫܬܐ ܒܝܠܝܗܝ ܓܘ ܗܝܟ ܚܕ ܪܦܦܐ ܡܢ ܪܦܦ̈ܐ ܕܚܝܘܬܐ. ܒܘܬ ܕܐܗܐ، ܐܗܐ ܟܝܢܐ ܐܠܗܝܐ ܕܫܘܬܐܣܐ ܗܘܐ ܗܝ ܡܠܟܘܬܐ ܕܝܗ، ܓܘ ܕܗܝ atmosphere ܕܗܘ ܝܗܘܐ ܫܘܬܐܣܗ ܡܠܟܘܬܐ ܕܝܗ، ܘܕܝܗܘܐ ܩܝܡܐ ܐܠܗ، ܡܢ ܕܐܗܐ ܟܝܢܐ ܡܘܕܥ ܠܗ ܩܬܢ ܘܡܘܚܙܐ ܠܗ ܩܬܢ ܡܘܕܝ ܝܢܐ ܐܢ ܕܝܠܝܬ̈ܐ ܕܡܠܟܘܬܐ ܕܐܠܗܐ ܒܟܝܢܐ ܕܝܗ ܕܐܟܝ ܝܠܗ ܩܝܡܐ ܘܕܐܟܝ ܝܠܗ ܗܘ ܒܪܦܬܪܘܬܐ، ܒܚܕܢܝܘܬܐ ܘܚܝܕܬܐ ܒܬܠܝܬܝܘܬܐ ܕܝܗ، ܒܦܠܚܐ ܝܠܗ ܒܚܕܐ ܐܘܪܚܐ ܡܥܓܒܢܐ ܓܘ ܕܗܝ ܐܝܬܘܬܐ ܕܝܗ ܡܢ ܩܕܡ ܗܘ ܗܘܝ ܗܘܐ ܟܠ ܡܢܕܝ. ܗܠܒܬ ܐܗܐ ܡܢܕܝ ܒܬ ܫܒܩ ܠܢ ܕܐܙܠܚ ܚܕܟܐ ܠܩܕܡܐ، ܒܚܙܚ ܐܗܐ ܟܝܢܐ ܐܠܗܝܐ ܩܡ ܓܠܐ ܠܗ ܓܢܗ ܒܒܪܝܬܐ ܕܒܪ̈ܝܬܐ ܕܝܡܪܚ ܠܗܘܢ ܐܚܢܢ ܡܠܐܟ̈ܐ، ܕܪܓܐ ܕܡܠܐܟ̈ܐ. ܗܠܒܬ ܐܢܐ ܡܠܐܟ̈ܐ ܕܫܩܠ ܠܗܘܢ ܫܘܦܐ ܓܘ ܐܝܬܘܬܐ، ܟܝܢܐ ܐܠܗܝܐ ܡܘܕܥ ܠܗ ܟܝܢܗ ܡܠܟܝܐ، ܒܕܗܝ ܟܝܢܗ، ܒܕܗܝ ܐܝܬܘܬܗ ܬܠܝܬܝܘܬܐ، ܩܐ ܕܐܗܐ ܒܪܝܬܐ ܚܕܬܐ ܕܡܠܐܟ̈ܐ. ܐܗܐ ܒܪܝܬܐ ܚܕܬܐ ܕܡܠܐܟ̈ܐ ܝܗܘܐ ܬܡܐ ܒܥܒܕܐ ܚܠܡܬ ܓܘ ܕܗܝ ܡܠܟܘܬܐ ܡܢ ܩܕܡ ܐܝܬܘܬܐ ܕܐܗܐ universe ܟܠܗ. ܠܐܟܐ ܡܚܙܘܝܐ ܝܠܗ ܩܬܢ ܟܬܒܐ ܩܕܝܫܐ، ܡܕܘܥܐ ܝܠܗ ܐܫܟܪܐܝܬ ܕܐܝܬܢ ܚܕ ܪܝܙܐ ܡܪܝܐ ܒܥܐ ܡܓܠܐ ܠܗ ܩܬܢ، ܒܥܐ ܡܢܗܪ ܠܗ ܩܬܢ، ܒܥܐ ܡܦܪܡ ܠܗ ܩܬܢ، ܘܗܕܟ ܙܐ ܩܕ ܝܗܒܠ ܠܢ ܒܝܗ ܗܝܒܝ ܕܐܚܢܢ ܐܕܝܘܡ ܒܚܝܐ ܝܘܚ ܒܝܗ. ܗܠܒܬ ܡܢ ܩܕܡ ܗܘܝ ܗܘܐ ܡܛܘܪܢܘܬܐ ܕܚܝܘܬܐ ܕܫܩܠܐ ܗܘܐ ܫܘܦܐ ܘܨܠܝ ܗܘܘ ܡܠܐܟ̈ܐ ܥܠ ܦܬܐ ܕܐܪܥܐ، ܗܠ ܕܗܝ ܥܕܢܐ ܕܡܫܟܚ ܠܗ ܚܛܝܬܐ ܓܘ ܡܠܐܟ̈ܐ ܕܐܝܟ ܕܡܚܙܘܝܐ ܝܠܗ ܕܐܟܝ ܚܕ ܡܢ ܕܐܢ ܡܠܐܟ̈ܐ ܝܘܡܐ ܕܥܒܪܗ ܩܡ ܗܓܢ ܠܗ ܩܬܘܟܘܢ ܘܡܘܕܝ ܗܘܐ ܫܘܦܐ ܕܝܗ، ܡܘܕܝ ܗܘܐ ܪܡܘܬܐ ܕܝܗ، ܡܘܕܝ ܗܘܐ ܓܘܪܘܬܐ ܕܝܗ، ܕܩܡ ܩܪܢ ܗܘܐ ܠܗ ܡܢ ܚܙܩܝܐܝܠ 28، ܘܗܕܟ ܙܐ ܚܙܐ ܠܢ ܕܐܟܝ ܡܪܘܡܐ ܝܠܗ ܓܢܗ، ܒܥܐ ܡܪܡ ܗܘܐ ܠܗ ܓܢܗ، ܘܗܘܝ ܗܘܐ ܒܫܘܦܐ ܕܐܠܗܐ، ܕܐܗܐ ܒܬ ܩܪܚ ܠܗ ܓܘ ܐܫܥܝܐ 14. ܗܠܒܬ ܐܢܐ ܗܓܬܐ ܕܐܢܐ ܗܡܙܘܡܐ ܝܘܢ ܩܬܘܟܘܢ ܡܘܚܒ̈ܝ، ܝܢܐ ܓܘ Bible ܐܝܟ ܕܡܕܟܘܪܢ ܐܢܐ ܩܦܠܐܘܢ̈ܐ ܐܝܟܐ ܝܢܐ ܟܬܝܒ̈ܐ. ܗܠܒܬ ܒܫܪܝܬܐ ܕܗܘܡܙܡ ܠܝ ܐܗܐ ܡܢܕܝ ܒܚܙܝܬܘܢ ܠܗ ܓܘ ܓܠܝܢܐ ܕܟܬܒܐ ܩܕܝܫܐ ܓܘ ܒܪܝܬܐ. ܓܘ ܒܪܝܬܐ ܕܐܟܝ ܝܠܗ ܡܚܙܘܝܐ ܐܠܗܐ ܓܢܗ ܒܬܠܝܬܝܘܬܗ، ܕܐܟܝ ܝܠܗ ܡܚܙܘܝܐ ܓܢܗ ܒܫܡܗ، ܕܐܟܝ ܝܠܗ ܡܚܙܘܝܐ ܓܢܗ ܗܘ ܐܝܟ ܐܠܗܐ، ܡܪܐ ܕܫܘܠܛܢܐ، ܡܪܐ ܕܚܘܟܡܐ، ܡܪܐ ܕܒܪܝܬܐ ܟܠܗ. ܘܗܠܒܬ ܐܝܡܢ ܐܙܠܚ ܠܩܕܡܐ، ܒܚܙܚ ܕܐܟܝ ܫܘܪܐ ܠܗ ܡܪܝܐ ܡܢ ܒܬܪ ܕܐܗܐ ܫܘܚܠܦܐ ܕܐܬܐ ܠܗ ܒܚܘܟܡܐ ܕܡܘܬܒܐ ܗܘܐ ܒܕܗܘ ܫܘܠܛܢܐ ܕܝܗܒܐ ܗܘܐ ܩܐ ܚܕܟܡܐ ܩܐ ܕܐܢ ܕܝܗܘܘ ܕܗܝ ܪܝܙܐ ܕܡܠܐܟ̈ܐ، ܚܙܐ ܠܢ ܥܒܪܗ ܚܕ ܫܘܚܠܦܐ، ܡܣܒܒ ܚܕܟܡܐ ܡܢ ܡܠܐܟ̈ܐ ܦܠܛ ܠܗܘܢ ܡܢ ܕܗܘ ܪܝܙܐ، ܕܗܝ ܡܠܟܘܬܐ ܕܡܪܝܐ ܒܥܐ ܗܘܐ ܠܗ، ܒܕܗܝ ܓܪܘܣܬܐ ܕܓܢܗ، ܒܕܗܝ ܪܡܘܬܐ ܕܒܥܐ ܗܘܐ ܠܗ، ܒܕܗܘ ܫܘܚܠܦܐ ܕܐܢܝ ܡܚܒܝ ܗܘܘ ܠܗ، ܦܝܫ ܠܗܘܢ ܛܪܝܕܐ ܡܢ ܚܙܘܪܐ ܕܡܪܝܐ، ܦܘܠܛܐ ܠܒܕܪ ܡܢ ܕܗܝ ܡܠܟܘܬܐ ܕܝܠܗ ܗܠ ܐܕܝܐ ܒܦܠܚܐ ܒܟܠ ܚܝܠܐ ܕܝܗ، ܒܟܠ ܡܨܝܬܐ ܕܝܗ، ܒܟܠ ܕܐܢܝ ܬܓܒܪ̈ܝܬܐ ܕܦܝܫܐ ܝܢܐ ܫܩܝܠܐ ܩܐ ܕܗܘܝ ܠܗܘܢ ܕܘܟܬܐ ܕܝܗ ܓܘ ܟܠ ܙܒܢܐ ܒܙܒܢܐ ܕܝܗ، ܐܝܟ ܪܙܝܐ ܕܡܪܝܐ ܕܦܝܫܬܐ ܝܠܗ ܩܛܝܥܬܐ. ܗܠܒܬ ܐܝܡܢ ܒܐܬܝܐ ܝܘܚ ܒܩܪܝܐ ܝܘܚ ܡܘܚܒ̈ܝ ܕܐܗܐ ܥܕܢܐ ܒܚܙܝܐ ܝܘܚ ܡܪܝܐ ܫܪܘܝܐ ܝܠܗ ܡܢ ܒܬܪ ܕܐܗܐ ܫܘܚܠܦܐ ܕܒܗܘܝܐ ܝܠܗ، ܡܥܒܘܪܐ ܝܠܗ ܓܘ ܐܝܬܘܬܐ، ܬܗܪ ܕܚܕܐ ܡܠܟܘܬܐ ܕܒܥܐ ܫܬܐܣ ܒܝܗ، ܒܕܐܗܐ ܡܠܟܘܬܐ ܚܕܬܐ ܕܒܥܐ ܫܬܐܣ ܠܗ، ܕܝܠܗ ܡܠܟܘܬܐ ܕܓܘܗ ܐܝܬܢ ܐܢܫܐ. ܘܥܒܕܐ ܝܠܗ ܒܪܝܬܐ، ܘܐܗܐ ܒܪܝܬܐ ܡܠܝܘܗ ܝܠܗ ܡܢ ܒܪ̈ܝܬܐ ܦܪ̈ܝܫܐ ܦܪ̈ܝܫܐ، ܘܒܝܗܒܐ ܝܠܗ ܩܐ ܒܪܢܫܐ ܚܘܟܡܐ ܘܫܘܠܛܢܐ، ܕܗܘ ܗܘܐ ܗܘ ܡܡܬܠܢܐ ܐܠܗܝܐ ܥܠ ܦܬܐ ܕܐܗܐ ܐܪܥܐ، ܘܫܪܘܝܐ ܝܠܗ ܠܐܟܐ ܡܪܝܐ ܐܠܗܐ ܒܬܠܝܬܝܘܬܐ ܩܕܝܫܬܐ، ܚܘܟܡܐ ܬܝܘܩܪܛܝܐ. ܘܐܗܐ ܚܘܟܡܐ theocratic ܝܠܗ ܚܘܟܡܐ ܝܐܡܪܚ ܠܗ theocratic، ܝܥܢܝ ܐܠܗܐ ܚܟܘܡܐ. θεός ܝܥܢܝ ܐܠܗܐ، cratic ܝܥܢܝ ܚܘܟܡܐ. ܝܥܢܝ ܡܚܙܘܝܐ ܝܠܗ ܚܘܟܡܐ ܕܐܠܗܐ. ܘܗܠܒܬ ܡܚܙܘܝܐ ܝܠܗ ܚܘܟܡܐ ܕܐܠܗܐ، ܕܒܝܗܒܐ ܝܠܗ ܐܗܐ ܫܘܦܐ ܗܘ ܩܐ ܒܪܢܫܐ ܩܕܡܝܐ ܕܝܗܘܐ ܐܕܡ ܘܚܘܐ، ܘܕܐܟܝ ܝܠܗ ܝܗܒܐ ܐܗܐ ܚܘܟܡܐ، ܒܛܠܒܐ ܝܠܗ ܡܢܗ ܕܫܠܛܢܝ ܥܠ ܟܠ ܡܢܕܝ ܕܐܝܬܢ ܥܠ ܦܬܐ ܕܐܪܥܐ، ܩܐ ܕܒܐܚܪܬܐ ܡܕܥܪܝ ܐܗܐ ܙܒܛܘܬܐ ܘܐܗܐ ܫܠܡܬܐ ܕܡܕܥܝ ܕܗܘ ܝܠܗ ܡܪܐ ܕܐܗܐ ܐܝܬܘܬܐ ܕܝܗܒܐ ܝܠܗ ܐܗܐ ܫܘܠܛܢܐ ܩܬܗ ܓܘ ܕܐܗܐ ܒܪܝܬܐ. ܡܘܚܒ̈ܝ ܐܝܡܢ ܒܚܙܝܐ ܝܘܚ ܓܘ ܕܐܗܐ ܚܘܟܡܐ ܕܝܗܒܠܗ ܡܪܝܐ ܐܠܗܐ ܩܐ ܕܐܗܐ ܒܪܝܬܐ، ܕܡܚܙܐ ܗܘܐ ܫܘܠܛܢܐ ܕܐܠܗܐ ܒܚܘܟܡܐ ܕܝܗ، ܒܡܠܟܘܬܐ ܕܚܘܟܡܐ ܕܝܗ ܥܠ ܦܬܐ ܕܐܪܥܐ، ܒܕܗܘ ܫܘܠܛܢܐ ܕܝܗܒܐ ܝܠܗ ܩܐ ܒܪܢܫܐ، ܒܚܙܝܐ ܝܘܚ ܒܪܢܫܐ ܠܐ ܝܠܗ ܡܨܝܐ ܟܠܐ ܩܡ ܕܐܗܐ ܚܘܟܡܐ ܕܡܪܝܐ ܒܝܗܒܐ ܝܠܗ، ܡܣܒܒ ܒܓܠܛܐ ܝܠܗ، ܢܦܠܐ ܝܠܗ ܒܓܠܛܐ. ܒܘܬ ܕܐܗܐ ܒܚܙܝܐ ܝܘܚ ܗܘ ܓܠܛܐ ܕܢܦܠ ܠܗ ܐܕܡ ܘܚܘܐ ܓܘܗ ܕܡܘܪܗ ܚܛܝܬܐ، ܘܣܒܒ ܕܐܗܐ ܚܛܝܬܐ ܡܘܥܒܕ ܠܗ ܕܡܪܝܐ ܡܩܝܡ ܚܘܟܡܐ ܕܡܠܟܘܬܐ ܕܝܗ ܒܐܘܪܚܐ ܕܐܢܝܬ، conscious. ܐܗܐ ܐܢܝܬ ܕܒܪܢܫܐ ܚܟܘܡܐ ܗܘܐ ܡܪܝܐ ܒܐܘܪܚܐ ܕܝܗ. ܕܒܝܗ ܒܥܐ ܡܚܙܐ ܕܐܟܝ ܝܠܗ ܚܝܘܬܐ ܕܗܘܐ ܠܗ ܦܝܫܐ ܫܩܝܠܬܐ ܘܦܝܫܐ ܡܘܕܥܪܬܐ ܟܠܗ ܗܩܘܬܐ ܕܫܘܠܛܢܐ ܘܡܠܟܘܬܐ ܥܠ ܡܪܘܬܐ ܕܐܠܗܐ ܕܗܘ ܒܝܗܒܐ ܝܠܗ ܐܗܐ ܫܘܦܐ ܩܐ ܒܪܢܫܐ. Even ܐܗܐ ܚܘܟܡܐ ܡܘܚܒ̈ܝ، ܐܝܡܢ ܒܚܙܝܐ ܝܘܚ ܓܘ ܟܬܒܐ ܩܕܝܫܐ ܒܡܛܝܐ ܝܠܗ ܥܠ ܕܪܓܐ ܕܒܪܢܫܐ ܟܠܗ ܨܠܡܢܬܐ ܕܬܚܡܢܬܗ ܝܗܘܐ ܒܝܫܬܐ. ܒܘܬ ܕܐܗܐ ܡܪܝܐ ܡܘܚܙܐ ܠܗ ܠܐ ܣܙܓܪܬܗ ܡܢ ܕܐܗܐ ܬܗܪ ܕܠܐ ܕܒܩܬܐ ܡܢ ܕܗܘ ܫܘܠܛܢܐ ܕܚܘܟܡܐ ܕܗܘ ܝܗܒܐ ܝܠܗ ܓܘ ܐܢܝܬܐ ܕܝܗ ܘܡܘܦܪܡܐ ܝܠܗ ܩܬܗ ܡܘܕܝ ܝܠܗ ܗܘ ܫܘܠܛܢܐ ܕܦܝܫܐ ܝܠܗ ܝܗܒܐ ܩܐܠܗ ܕܗܘܐ ܠܗ ܢܛܪ ܠܗ ܘܚܝܐ ܠܗ، ܒܫܡܛܗ ܝܠܗ ܘܒܗܘܝܐ ܝܠܗ ܕܪܩܘܒܠ ܠܕܗܘ ܪܙܝܐ ܕܡܪܝܐ ܕܡܘܬܒܐ ܝܠܗ ܓܘ ܐܢܝܬܐ ܕܒܪܢܫܐ. ܒܘܬ ܕܐܗܐ ܡܪܝܐ ܡܥܒܘܕܐ ܝܠܗ ܐܗܐ ܒܪܝܬܐ ܕܦܝܫܐ ܫܝܦܬܐ ܡܢ ܦܬܐ ܕܚܝܘܬܐ، ܕܒܗܘܝܐ ܝܠܗ ܛܘܦܢܐ ܕܒܝܗ ܠܐ ܝܠܗ ܦܝܫܐ ܫܒܘܩ ܡܢ ܢܘܚ ܘܝܠ̈ܐ ܕܝܗ ܘܒܟܬܬ̈ܐ ܕܝܗ. ܘܒܐܚܪܬܐ ܒܚܙܝܐ ܝܘܚ ܕܐܟܝ ܝܠܗ ܡܢ ܒܬܪ ܕܐܗܐ ܚܘܟܡܐ ܕܫܘܠܛܢܐ ܕܡܪܝܐ ܡܚܙܘܝܐ ܝܠܗ، ܚܙܐ ܠܢ ܗܘ ܡܢܕܝ ܩܕܡܝܐ، ܕܐܟܝ ܡܪܝܐ ܒܓܢܗ ܓܘ ܡܠܟܘܬܗ، ܒܐܚܪܬܐ ܒܚܙܝܐ ܝܘܚ ܫܪܘܝܐ ܝܠܗ ܚܕ ܒܢܝܬܐ ܚܕܬܐ ܥܠ ܦܬܐ ܕܐܪܥܐ ܒܝܗܒܐ ܝܠܗ ܫܘܠܛܢܐ ܩܐ ܒܪܢܫܐ، ܐܘܦ ܗܘ ܫܘܠܛܢܐ ܬܝܘܩܪܛܝܐ ܠܐ ܝܠܗ ܒܫܩܠܐ ܫܘܦܐ ܡܣܒܒ ܒܢܦܠܐ ܝܠܗ ܒܪܢܫܐ ܓܘ ܚܛܝܬܐ، ܘܒܐܚܪܬܐ ܓܪܘܒܐ ܝܠܗ ܡܪܝܐ ܕܒܓܠܝܐ ܝܠܗ ܡܪܝܐ ܩܬܢ، ܕܡܬܘܒܐ ܝܠܗ ܚܕ ܚܘܟܡܐ ܚܕܬܐ، ܕܝܗܘܐ ܒܐܘܪܚܐ ܕܐܢܝܐ ܕtheocratic ܕܝܗ ܩܕ ܡܦܠܚ ܗܘܐ ܠܗ، ܐܘܦ ܐܝܢ ܒܚܙܝܐ ܝܘܚ ܒܪܢܫܐ ܠܐ ܝܠܗ ܒܟܠܝܐ ܩܡܗ، ܘܒܐܚܪܬܐ ܒܐܬܝܐ ܝܠܗ ܡܪܝܐ، ܒܝܗܒܐ ܝܠܗ ܚܕ ܚܘܟܡܐ ܕܫܘܠܛܢܐ ܩܐ ܒܪܢܫܐ ܒܬܪ ܛܘܦܢܐ، ܕܒܚܙܝܐ ܝܘܚ ܫܪܘܝܐ ܝܠܗ ܡܢ ܢܘܚ ܘܐܗܐ ܒܩܪܚ ܠܗ ܓܘ ܩܦܠܐܘܢ 9 ܕܒܪܝܬܐ. ܕܐܟܝ ܝܠܗ ܡܪܝܐ ܡܬܘܒܐ ܚܕܟܡܐ ܫܘܬܐܣ̈ܐ ܐܢܢܩܝ̈ܐ ܩܐ ܕܐܗܐ ܒܪܝܬܐ ܕܦܝܫܐ ܫܩܝܠܬܐ ܫܘܦܐ. ܩܡܘܕܝ؟ ܩܕ ܗܘ ܡܚܙܐ ܕܐܟܝ ܝܠܗ ܚܘܟܡܐ ܬܐܘܩܪܛܝܐ ܕܐܠܗܐ ܥܠ ܚܝܘܬܐ ܕܒܪܢܫܐ ܒܦܠܚܐ ܘܒܐܘܪܚܐ ܕܚܕܟܡܐ ܩܢܘܢ̈ܐ، ܘܐܢܐ ܩܢܘܢ̈ܐ ܐܝܬܠܗܘܢ ܪܝܙܐ ܕܓܢܗ ܕܘܠܐ ܫܩܠܝ ܫܘܦܐ ܓܘ ܚܝܘܬܐ. ܐܝܒܢ ܐܗܐ ܚܘܟܡܐ ܡܘܚܒ̈ܝ ܠܐ ܝܠܗ ܒܫܩܠܐ ܫܘܦܐ ܟܕ ܒܪܢܫܐ ܦܠܛܐ ܝܠܗ ܒܕܪ ܡܢ ܪܙܝܐ ܕܐܠܗܐ، ܘܐܕܝܐ ܐܘ ܐܝܢ ܒܚܙܝܐ ܝܘܚ ܕܐܟܝ ܝܠܗ ܗܘܝܐ ܥܨܝܘܬܐ، ܘܕܐܟܝ ܝܠܗ ܗܘܝܐ ܕܪܩܘܒܠܝܘܬܐ، ܘܕܐܟܝ ܝܠܗ ܒܩܝܡܐ ܟܠ ܗܘ ܟܢܫܐ ܕܒܓܡܥܐ ܝܠܗ، ܒܛܠܒܐ ܝܢܐ ܕܒܢܝ ܩܐ ܓܢܝܗܝ ܡܕܝܢܬܐ، ܩܕ ܚܡܝ ܩܐ ܓܢܝܗܝ ܫܡܐ، ܘܐܗܐ ܒܩܪܚ ܠܗ ܓܘ ܩܦܠܐܘܢ 11 ܕܒܪܝܬܐ، ܕܐܟܝ ܝܢܐ ܓܪܘܒܐ ܕܒܢܝ ܩܐ ܓܢܝܗܝ ܚܕ ܫܘܦܐ ܕܝܠܢܝܐ، ܕܝܗܘܐ ܗܘ ܡܚܝܐ ܕܪܩܘܒܠ ܪܙܝܐ ܕܡܪܝܐ، ܕܝܗܒܐ ܗܘ ܦܘܩܕܢܐ ܘܗܘ ܫܘܠܛܢܐ، ܕܦܝܫܝ ܙܝܕܐ ܘܦܪܝܐ ܥܠ ܦܬܐ ܕܐܪܥܐ. ܐܝܢܐ ܐܚܢܢ ܒܚܙܝܐ ܝܘܚ ܐܢܐ ܒܟܠܝܐ ܝܢܐ ܕܪܩܘܒܠ ܪܙܝܐ ܕܡܪܝܐ، ܒܥܝ ܐܢܝ ܡܪܚܛܝ ܩܐ ܓܢܝܗܝ ܫܡܐ ܕܓܢܝܗܝ ܗܘܐ ܘܐܘܪܚܐ ܕܚܝܘܬܐ ܕܓܢܝܗܝ ܗܘܝ ܘܡܠܟܘܬܐ ܕܓܢܝܗܝ ܒܥܝ ܡܩܝܡܝ. ܕܒܩܝܡܐ ܝܢܐ ܐܢܝ ܕܪܩܘܒܠ ܪܙܝܐ ܕܡܪܝܐ، ܒܘܬ ܕܐܗܐ ܡܪܝܐ ܫܕܘܪܐ ܝܠܗ ܒܘܠܒܠܐ ܓܘ ܠܫܢܐ ܕܝܗܝ ܘܐܢܝ ܗܘܝܐ ܝܢܐ ܦܪܦܘܣܐ ܝܢܐ ܓܘ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ ܥܠ ܦܬܐ ܕܐܪܥܐ. ܡܘܚܒ̈ܝ، ܐܢܐ ܟܠܗ ܗܓܬܐ ܕܐܚܢܢ ܗܘܓܝܐ ܠܢ ܡܘܝܕܐ ܠܗ ܓܘ ܕܐܗܐ ܝܘܡܐ، ܡܕܘܥܐ ܝܠܗ ܩܬܢ ܕܐܝܬ ܗܘܐ ܚܕ ܪܝܙܐ ܐܠܗܝܐ، ܕܐܝܬܢ ܚܕ ܪܝܙܐ ܐܠܗܝܐ ܦܠܚܐ ܝܠܗ ܓܘ system ܕܟܠ ܙܒܢܐ ܒܙܒܢܗ ܓܘ ܬܫܥܝܬܐ، ܓܘ تاريخ ܕܚܝܘܬܐ ܕܒܪܢܫܐ. ܩܡܘܕܝ؟ ܙܐ ܩܕ ܝܕܥܚ ܐܠܗܢ ܒܟܝܢܐ ܕܝܗ ܝܠܗ ܐܠܗܐ ܕܪܝܙܐ. ܐܠܗܐ ܡܘܪܝܙܐ ܝܠܗ ܟܠ ܡܢܕܝ ܒܚܕܐ ܬܓܒܪܬܐ ܪܒܐ ܪܡܬܐ ܘܪܒܐ ܥܡܘܩܬܐ. ܝܥܢܝ ܒܚܙܝܐ ܝܘܚ ܕܐܟܝ ܡܪܝܐ ܓܘ ܟܠ ܙܒܢܐ ܡܚܙܘܝܐ ܝܠܗ ܚܩܪܐ ܕܝܗ، ܡܚܙܘܝܐ ܝܠܗ ܗܕܟ ܙܐ ܚܝܠܐ ܕܡܠܟܘܬܐ ܕܝܗ، ܩܡܘܕܝ؟ ܩܕ ܡܡܛܐ ܥܠ ܒܪܢܫܐ ܓܠܝܢܐ ܕܝܗ ܒܐܫܟܪܐ. ܩܕ ܡܡܛܐ ܩܐ ܒܪܢܫܐ ܗܘ ܟܝܢܐ ܡܚܒܢܐ ܕܐܠܗܐ ܒܕܗܝ ܐܘܪܚܐ، ܒܕܗܝ ܬܓܒܪܬܐ، ܒܕܗܝ ܐܘܪܚܐ ܕܗܘ ܡܩܘܡܐ ܝܠܗ، ܩܕ ܗܘܝ ܒܚܝܐ ܒܚܕܐ ܐܘܪܚܐ ܕܗܘܝܐ ܕܒܝܩܬܐ ܡܢ ܫܪܝܟܘܬܐ ܕܝܗ ܥܡ ܡܠܟܐ ܕܐܗܐ ܚܝܘܬܐ، ܕܝܠܗ ܗܘ ܟܠ ܡܢܕܝ ܙܒܛܢܐ ܒܚܝܠܐ ܕܗܡܙܡܢ ܕܝܗ، ܡܠܬܐ ܕܗܡܙܡܢ ܕܝܗ، ܕܗܘ ܝܠܗ ܙܒܛܢܐ ܟܠ ܡܢܕܝ ܒܕܐܗܐ ܚܝܠܐ. ܒܘܬ ܕܐܗܐ ܡܘܚܒ̈ܝ، ܒܚܙܚ ܐܝܕܢ ܐܙܠܚ ܠܩܕܡܐ، ܒܚܙܚ ܡܪܝܐ ܫܪܘܝܐ ܝܠܗ ܚܕ ܙܒܢܐ ܚܕܬܐ ܒܚܕܐ ܩܪܝܬܐ ܚܕܬܐ. ܒܚܙܝܐ ܝܘܚ ܒܬܪ ܢܦܠܐ ܝܠܗ ܒܪܢܫܐ ܡܢ ܟܠ ܕܐܢܐ ܬܓܒܪ̈ܝܬܐ ܕܦܝܫܠܗܘܢ ܡܘܪܝܙܐ ܩܬܗ، ܒܚܙܝܐ ܝܘܚ ܡܪܝܐ ܫܪܘܝܐ ܝܠܗ ܡܬܘܒܐ ܩܐܠܗ ܚܕ ܐܣܛܘܢܐ ܚܕܬܐ. ܐܘ ܐܣܛܘܢܐ ܚܕܬܐ ܡܕܘܥܐ ܝܠܗ ܩܬܢ ܒܬܪ ܒܪܢܫܐ ܕܫܘܪܐ ܠܗ ܒܐܪܥܐ ܕܣܢܥܪ، ܕܝܗܘܐ ܗܠܒܬ ܓܘ ܒܝܬ ܢܗܪܝܢ، ܐܝܐ، for sure، ܝܕܥܚ ܠܗ ܡܢ ܟܬܒܐ ܩܕܝܫܐ، ܘgeography ܡܕܘܥܐ ܝܠܗ ܩܬܢ ܐܝܟܐ ܝܠܗ ܕܘܟܬܐ ܕܝܗ. ܘܗܕܟ ܙܐ ܡܕܘܥܐ ܝܠܗ ܩܬܢ، ܡܪܝܐ ܫܪܘܝܐ ܝܠܗ، ܡܢ ܕܐܗܐ ܐܪܥܐ، ܡܢ ܕܐܗܐ ܐܬܪܐ، ܡܪܝܐ ܒܫܩܠܐ ܝܠܗ ܚܕ ܦܪܨܘܦܐ، ܕܫܡܗ ܝܠܗ ܐܒܪܗܡ. ܫܪܘܝܐ ܝܠܗ ܡܪܝܐ ܥܡ ܐܒܪܗܡ ܡܥܒܘܪܗ ܝܠܗ ܒܚܕ ܬܗܪ ܚܕܬܐ ܡܢ ܟܝܢܐ ܕܡܠܟܘܬܐ ܕܡܪܝܐ ܒܥܐ ܫܪܐ ܒܕܐܗܐ ܟܝܢܐ ܕܡܠܟܘܬܐ، ܫܬܐܣ ܗܝ ܡܠܟܘܬܐ ܕܗܘ ܝܠܗ ܡܚܒܢܐ ܕܬܓܒܪܬܐ ܕܗܘ ܪܙܝܐ ܘܕܗܘ ܢܝܫܐ ܕܡܘܬܒܗ ܝܠܗ ܡܢ ܩܕܡ ܒܢܝܬܐ ܕܥܠܡܐ ܗܠܒܬ، ܩܐ ܡܘܕܝ ܫܩܠ ܫܘܦܐ ܓܘ ܚܝܘܬܐ. ܫܪܘܝܐ ܝܠܗ ܥܡ ܐܒܪܗܡ ܒܚܕ ܡܢܕܝ ܚܕܬܐ ܕܝܐܡܪܚ ܠܗ covenant ܕܝܠܗ ܩܘܠܐ. ܫܪܘܝܐ ܝܠܗ ܐܗܐ ܫܬܐܣܬܐ ܕܡܠܟܘܬܐ ܒܚܕ ܡܢܕܝ ܚܕܬܐ ܕܝܠܗ ܩܘܠܐ ܝܢ ܕܝܬܝܩܝ. ܐܗܐ ܡܓܕ، ܝܐܡܪܚ ܠܗ ܒܣܘܪܝܬ ܠܫܢܐ ܥܬܝܩܐ ܝܐܡܪܝ ܠܗ ܥܘܗܕܢܐ. ܗܠܒܬ ܐܗܐ ܕܝܬܝܩܝ، ܕܝܬܝܩ ܐܝܐ ܒܠܫܢܐ ܓܪܝܟܝܐ ܝܠܗ، ܘܐܚܢܝ ܡܦܠܚܚ ܠܗ ܒܣܘܪܝܬ ܕܝܬܝܩܝ، ܝܥܢܝ ܝܠܗ عهد، ܝܠܗ covenant، ܐܘܟܝ؟ ܐܕܝܐ ܐܝܕܢ ܒܐܬܝܐ ܝܠܗ ܡܪܝܐ ܬܪܘܨܐ ܝܠܗ ܐܗܐ ܟܝܢܐ ܚܕܬܐ ܩܐ ܫܬܐܣܬܐ ܕܡܠܟܘܬܐ ܒܥܒܪܐ ܝܠܗ ܒ covenant ܥܡ ܒܪܢܫܐ. Now ܗܘ covenant ܩܕܡܝܐ، ܡܪܝܐ ܒܩܛܥܝܗ ܝܠܗ ܡܢ ܡܢܝ؟ ܡܢ ܐܒܪܗܡ. ܐܗܐ covenant ܡܪܝܐ ܒܫܒܩܐ ܝܠܗ ܕܫܩܠ ܫܘܦܐ ܘܕܓܪܘܣ ܒܙܘܕܐ. ܙܐ ܡܪܝܐ ܒܝܗܒܐ ܝܠܗ ܩܐ ܐܒܪܗܡ covenant، ܗܠܒܬ ܗܘ ܫܪܘܝܐ ܝܠܗ ܕܡܓܕ ܐܢ ܩܪܚ ܠܗ، ܓܠܝܢܐ، ܦܚܠܬܐ، ܒܒܪܝܬܐ، ܩܦܠܐܘܢ 12، ܐܢ ܓܪܓܐ ܬܠܬܐ ܩܕܡܝ̈ܐ، ܘܐܡܝܪܗ ܡܪܝܐ ܠܐܒܪܗܡ، ܣܝ ܠܘܟ ܡܢ ܐܪܥܘܟ، ܡܢ ܐܘܓܓܘܟ، ܘܡܢ ܒܝܬܐ ܕܒܒܘܟ ܠܐܪܥܐ ܕܡܚܙܢܘܟ. ܘܒܬ ܥܒܕܢܘܟ ܠܛܝܦܐ ܓܘܪܐ، ܘܒܬ ܒܪܟܢܘܟ، ܘܒܬ ܓܪܘܣܢ ܫܡܘܟ، ܘܗܘܝ ܒܪܘܟܬܐ. ܒܬ ܒܪܟܢ ܒܪܟܢܘܟ، ܘܠܝܛܢܘܟ ܒܬ ܠܝܛܢ، ܘܒܬ ܦܝܫܝ ܒܘܪ̈ܟܐ ܒܝܘܟ ܟܠܗ ܐܘܓܓ̈ܐ ܕܐܪܥܐ. Wow! ܚܪܬܐ، ܐܝܕܢ ܒܐܬܝܐ ܝܘܚ ܩܦܠܐܘܢ 15، ܓܪܓܐ 18، ܒܚܙܝܐ ܝܘܚ ܡܪܝܐ ܫܪܘܪܐ ܝܠܗ ܩܘܠܐ ܕܝܗ، ܥܠ ܕܗܘ ܩܘܠܐ ܩܡ ܝܗܒܠ ܠܗ ܩܬܗ ܓܘ ܩܦܠܐܘܢ 12، ܩܦܠܐܘܢ 15، ܓܪܓܐ 18، ܒܝܗܒܐ ܝܠܗ ܐܗܐ ܩܘܠܐ. ܒܐܡܪܐ ܒܗܘ ܝܘܡܐ ܩܛܥ ܠܗ ܡܪܝܐ ܥܡ ܐܒܪܗܡ ܩܘܠܐ. ܡܘܕܝ ܗܘܐ ܩܘܠܐ ܕܐܠܗܐ؟ ܒܐܡܪܐ ܠܙܪܥܘܟ ܝܗܒܠ ܠܝ ܐܗܐ ܐܪܥܐ ܡܢ ܢܗܪܐ ܕܡܨܪܝܢ ܗܠ ܢܗܪܐ ܓܘܪܐ ܢܗܪܐ ܕܦܪܬ. ܘܗܠܒܬ ܐܗܐ ܩܘܠܐ ܐܝܕܢ ܡܪܝܐ ܫܪܘܝܗ ܝܠܗ ܥܡ ܐܒܪܗܡ، ܡܘܚܒ̈ܝ، ܐܗܐ ܩܘܠܐ ܓܪܘܘܣܗ ܝܠܗ ܡܪܝܐ. ܡܪܘܘܚܗ ܝܠܗ ܡܪܝܐ. ܐܝܕܢ ܒܐܬܝܐ ܝܘܚ ܒܚܙܝܐ ܝܘܚ ܕܐܟܝ ܝܠܗ ܡܪܝܐ ܡܩܘܡܐ ܡܢ ܕܗܘ ܙܪܥܐ ܕܦܘܠܛ ܠܗ ܡܢ ܕܐܗܐ ܐܪܥܐ ܕܣܢܥܪ ܕܝܗܘܐ ܒܝܬ ܢܗܪܝܢ ܡܢ ܐܘܪ ܕܟܠܕܝ̈ܐ، ܡܝܬܘܝܗ ܝܠܗ ܥܠ ܚܕܐ ܐܪܥܐ ܐܚܪܬܐ، ܩܬ ܫܬܐܣ ܡܢ ܐܒܪܗܡ ܚܕܐ ܐܘܡܬܐ ܚܕܬܐ، ܕܗܘܝܐ ܗܘ ܩܠܒ ܚܕܬܐ، ܕܗܘ ܒܢܝܬܐ ܕܡܠܟܘܬܐ، ܕܒܥܐ ܒܕܐܗܐ ܒܢܝܬܐ ܚܕܬܐ ܕܡܠܟܘܬܐ، ܕܗܘܝ ܐܢܝ ܟܠܗ ܒܘܪܟܬܐ ܩܐ ܟܠܗ ܥܠܡܐ. ܐܝܢܐ ܙܐ ܠܐܟܐ ܡܘܚܒ̈ܝ ܐܝܬ ܡܢܕܝܢ̈ܐ ܪܒܐ ܐܢܢܩܝ̈ܐ ܝܢܐ ܘܥܡܘܩ̈ܐ ܝܢܐ ܩܬ ܟܠܚ ܟܣܠܝܗܝ. ܣܒܒ ܐܢܝ ܒܬ ܫܒܩܝ ܠܢ ܦܪܡܝܚ ܕܐܟܝ ܝܠܗ ܡܠܟܘܬܐ ܕܐܠܗܐ ܒܦܠܚܐ ܓܘ ܚܝܘܬܐ ܕܒܪܢܫܘܬܐ ܟܠܢܐܝܬ ܘܩܐ ܓܒܝܗ ܦܪܝܫܐܝܬ. ܒܘܬ ܕܐܗܐ ܡܘܚܒ̈ܝ، ܒܚܙܝܐ ܝܘܚ ܡܪܝܐ ܕܐܟܝ ܝܠܗ ܓܒܘܝܐ، ܘܕܐܟܝ ܝܠܗ ܥܒܪܐ ܒܩܘܠܐ ܒ covenant، ܘܕܐܟܝ ܝܠܗ ܫܬܐܣܐ ܒܕܐܗܐ covenant ܕܝܗ ܡܠܟܘܬܐ. Take care. ܐܝܐ ܪܒܐ ܐܢܢܩܝܬܐ ܝܠܗ. ܙܐ ܒܘܬ ܕܐܗܐ ܡܘܚܒ̈ܝ، ܐܝܡܢ ܫܪܘܝܐ ܝܠܗ ܡܪܝܐ ܐܠܗܐ ܐܗܐ ܟܝܢܐ ܚܕܬܐ ܒܫܬܐܣܬܐ ܕܡܠܟܘܬܐ ܕܝܗ، ܐܝܟ ܕܐܡܝܪܝ ܡܪܘܚܗ ܝܠܗ، ܓܪܘܘܣܗ ܝܠܗ. ܩܡܘܕܝ؟ ܒܥܐ ܡܛܐ ܥܠ ܕܗܘ ܕܪܓܐ ܕܗܘ ܒܥܐ ܫܩܠ ܫܘܦܐ ܓܘ ܚܝܘܬܐ ܕܐܢܝ ܐܢܫ̈ܐ ܕܗܘ ܓܘܒܝܐ ܠܗ ܓܘ ܟܠ ܙܒܢܐ، ܩܐ ܕܡܪܚܛ ܗܝ ܬܚܡܢܬܐ ܘܗܝ ܐܘܪܚܐ ܕܡܠܟܘܬܐ ܕܒܥܐ ܡܡܛܐ ܠܗ ܒܪܢܫܘܬܐ ܐܠܗ. ܗܠܒܬ ܒܚܙܝܐ ܝܘܚ ܡܘܚܒ̈ܝ ܦܚܠܬܐ، ܒܚܙܝܐ ܝܘܚ ܕܐܟܝ ܡܪܝܐ ܓܪܘܘܣܐ ܝܠܗ ܐܗܐ ܡܢܕܝ. ܐܝܡܢ ܒܐܬܝܐ ܝܘܚ ܒܩܪܝܐ ܝܘܚ ܟܬܒܐ ܩܕܝܫܐ، ܒܚܙܝܐ ܝܘܚ ܒܐܬܝܐ ܝܢܐ ܪܒܐ ܣܢܣܠ ܡܢ ܐܒܪܗܡ. ܘܗܠܒܬ ܒܝܕܥܝܐ ܝܘܚ ܒܐܬܝܐ ܝܠܗ ܐܝܣܚܩ ܘܝܥܩܘܒ، ܝܥܩܘܒ ܗܘܝܐ ܝܠܗ، ܩܐܠܗ ܗܘܝܐ ܝܠܗ ܝܣܪܝܠ، ܗܘܝܐ ܝܢܐ ܚܕܪܝܐ ܐܘܓܓ̈ܐ ܡܢܗ، ܘܚܪܬܐ ܡܢ ܕܐܢܐ ܐܘܓܓ̈ܐ ܦܠܛܐ ܝܠܗ ܚܕ leader، ܚܕ ܕܐܢܐ ܡܠܟܐ، ܕܝܗܘܐ ܫܡܗ ܕܘܝܕ. ܐܗܐ ܡܠܟܐ ܕܘܝܕ، ܕܐܟܝ ܡܪܝܐ ܒܐܬܝܐ ܝܠܗ، ܒܩܛܥܐ ܝܠܗ ܥܡ ܕܘܝܕ ܩܘܠܐ. ܐܘܦ ܡܢ ܕܘܝܕ ܒܩܛܥܐ ܝܠܗ ܩܘܠܐ. ܐܕܝܐ ܩܡ ܗܘܐ ܠܢ ܩܘܠܐ ܥܡ ܐܒܪܗܡ. ܩܡ ܗܘܐ ܠܢ ܩܘܠܐ ܐܕܝܐ ܚܕ ܐܚܪܢܐ ܡܢ ܡܢܝ؟ ܡܢ ܕܘܝܕ. ܐܕܝܐ ܡܢ ܕܘܝܕ، ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܒܬ ܡܩܝܡܢ ܥܠ ܟܘܪܣܝܐ ܕܝܘܟ، ܡܢ ܙܪܥܐ ܕܝܘܟ، ܒܬ ܝܬܒ ܐܠܗ ܗܠ ܐܒܕ. Wow! ܗܠ ܐܒܕ؟ ܡܢܝ ܝܠܗ ܐܒܕܝܢܝܐ؟ Question mark. ܡܢܝ ܝܠܗ ܐܒܕܝܢܝܐ؟ ܐܠܗܐ ܝܠܗ ܐܒܕܝܢܝܐ. It means ܓܪܓ ܗܘܐ ܐܠܗܐ ܒܓܢܗ ܐܬܐ، ܡܣܒܒ ܗܘ ܝܠܗ ܐܚܟܝ ܐܒܕܝܢܝܐ، ܠܝܬ ܚܕ ܐܒܕܝܢܝܘܬܐ ܐܚܪܬܐ. ܐܚܟܝ ܐܠܗܐ ܝܠܗ ܐܒܕܝܢܝܐ. ܒܘܬ ܕܐܗܐ ܡܘܚܒ̈ܝ ܐܝܡܢ ܒܐܬܝܐ ܝܠܗ، ܒܝܗܒܐ ܝܠܗ ܐܗܐ ܩܘܠܐ ܩܐ ܕܘܝܕ ܡܠܟܐ، ܗܠܒܬ ܡܢ ܕܐܗܐ ܩܘܠܐ ܡܪܝܐ ܡܪܚܘܛܐ ܝܠܗ ܠܩܕܡܐ ܐܗܐ ܩܘܠܐ، ܘܦܬܚܐ ܝܠܗ ܒܘܫ ܙܘܕܐ ܐܗܐ ܩܘܠܐ ܕܒܝܗܒܐ ܝܠܗ ܩܐ ܡܠܟܐ ܕܘܝܕ، ܩܐ ܕܡܩܝܡ ܡܢ ܙܪܥܐ ܕܝܗ ܡܠܟܐ ܒܬ ܝܬܒ ܥܠ ܟܘܪܣܝܐ ܕܕܘܝܕ ܗܠ ܐܒܕ. ܘܗܠܒܬ ܐܚܢܢ ܝܕܥܚ ܡܢܝ ܝܠܗ، ܕܝܠܗ ܡܪܢ ܝܫܘܥ ܡܫܝܚܐ. ܒܚܪܬܐ ܙܐ ܠܐܟܐ ܡܘܚܒ̈ܝ، ܙܐ ܠܐܟܐ ܡܘܚܒ̈ܝ، ܕܐܟܝ ܡܪܝܐ ܒܐܬܝܐ ܝܠܗ، ܡܬܘܒܐ ܝܠܗ ܣܬܘܢܐ ܕܐܗܐ ܩܘܠܐ ܕܐܟܝ ܓܪܓ ܗܘܐ. ܒܐܡܪܐ ܐܗܐ ܩܘܠܐ ܕܡܕܟܘܪܗ ܝܠܗ ܟܬܒܐ ܩܕܝܫܐ ܓܘ ܐܪܡܝܐ 31، 31، ܡܢ 31 ܗܠ 34، ܡܕܘܥܐ ܝܠܗ ܐܗܐ ܩܘܠܐ ܒܬ ܗܘܐ ܩܘܠܐ ܚܕܬܐ ܒܬ ܗܘܐ ܓܘ ܠܒܘ̈ܬܐ. ܝܥܢܝ ܠܐ ܗܘܐ ܐܝܟ ܕܝܠܗ ܢܡܘܣܐ، ܐܝܟ ܕܝܠܗ ܫܪܝܥܬ، ܐܗܐ ܩܘܠܐ ܚܕܬܐ ܝܠܗ ܩܘܠܐ ܕܠܒܐ، ܩܘܠܐ ܕܚܘܕܬܐ، ܩܘܠܐ ܕܗܘ ܝܗܒܠ ܚܝ̈ܐ ܗܠ ܐܒܕ ܩܐ ܒܪܢܫܐ. ܡܘܚܒ̈ܝ، ܐܗܐ ܩܘܠܐ ܚܕܬܐ ܕܒܝܗܒܐ ܝܠܗ ܡܪܝܐ ܒܢܒܝܘܬܐ ܩܐ ܐܪܡܝܐ ܢܒܝܐ، ܗܠܒܬ ܦܬܚܐ ܝܠܗ ܚܕ ܬܪܥܐ ܚܕܬܐ ܕܡܘܕܝ؟ ܕܕܝܬܝܩܐ ܚܕܬܐ، ܕ-covenant ܚܕܬܐ، ܕܦܐܫ ܫܩܝܠܐ ܥܠ ܦܬܐ ܕܐܪܥܐ. ܗܠܒܬ ܕܡܓܕ ܐܝܡܢ ܥܒܪܚ ܓܘ ܗܓܝܬ̈ܐ ܕܟܬܒܐ ܩܕܝܫܐ، ܒܚܙܝܐ ܝܘܚ ܕܐܟܝ ܐܢܐ ܩܘܠ̈ܐ ܒܫܩܠܐ ܝܢܐ ܫܘܦܐ. ܗܠܒܬ ܐܝܡܢ ܡܪܝܐ ܡܘܬܒ ܠܗ ܩܢܘܢ ܩܐ ܕܐܢܝ ܙܒܢ̈ܐ ܕܒܚܝܐ ܝܗܘܘ، ܐܗܐ ܡܠܟܘܬܐ ܕܡܘܩܡܐ ܠܗ ܡܢ ܐܒܪܗܡ، ܒܚܙܚ ܡܢܕܪܫ ܒܚܒܫܐ ܝܠܗ ܓܘܝܗܝ ܚܕܟܡܐ ܩܘܠ̈ܐ، ܘܐܢܐ ܩܘܠ̈ܐ ܒܩܪܚ ܠܗܘܢ ܓܘ ܬܢܝܢ ܢܡܘܣܐ، ܬܢܝܢ ܢܡܘܣܐ، ܕܝܠܗ ܐܘܢ ܚܕܪܝܐ ܐܢܢܩܝܐ ܩܐܬܢ ܕܩܪܚ ܠܗ ܡܢ ܩܦܠܐܘܢ 28 ܗܠ ܩܦܠܐܘܢ ܕ30. ܐܢܐ ܩܦܠܐܘܢ̈ܐ ܝܢܐ ܚܕܪܝܐ ܐܢܢܩܝܐ ܝܠܗ. ܝܐܡܪܚ ܠܗ ܐܗܐ covenant ܕܦܠܫܬܝ̈ܐ ܝܠܗ، ܡܘ ܝܠܗ ܫܡܗ، الوعد الفلسطيني ܝܐܡܪܝ ܠܗ. ܐܗܐ ܝܠܗ ܚܕܪܝܐ ܐܢܢܩܝܐ ܡܘܚܒ̈ܝ ܕܩܪܚ ܠܗ، ܕܝܕܥܚ ܡܪܝܐ ܡܘܕܝ ܩܘܠܐ ܒܝܗܒܐ ܝܠܗ. ܡܘܕܝ ܝܢܐ ܐܢ ܩܘܠ̈ܐ ܕܦܠܛܐ ܡܢ ܡܪܝܐ، ܩܐ ܕܐܗܐ ܟܝܢܐ ܕܡܠܟܘܬܐ ܕܡܘܩܡܐ ܠܗ، ܩܐ ܕܡܚܙܐ ܒܘܪ̈ܟܬܐ ܕܝܗ ܩܐ ܟܠܗ ܥܠܡܐ. ܗܠܒܬ ܐܝܬ ܒܘܪ̈ܟܬܐ ܘܐܝܬ ܠܘܛܝܬ̈ܐ. ܒܘܪ̈ܟܬܐ ܐܝܕܢ ܫܡܥܝ، ܠܘܛܝܬ̈ܐ ܐܝܕܢ ܠܐ ܫܡܥܝ. ܘܗܠܒܬ ܟܠܗ ܐܢܐ ܝܗܘܘ ܩܝܡܐ ܥܠ ܚܕ ܣܬܘܢܐ ܕܡܪܝܐ ܒܥܝ ܗܘܐ ܡܪܘܚ ܗܘܐ ܠܗ ܒܙܘܕܐ، ܩܡܘܕܝ؟ ܩܐ ܕܡܡܛܝ ܗܘܐ ܠܗܘܢ ܥܠ ܕܗܝ ܐܡܓ ܘܥܠ ܕܗܝ majority، ܩܐ ܘܗܕܟ ܙܐ ܥܠ ܕܗܝ ܕܘܟܬܐ ܕܗܘܝ ܡܛܝܐ، ܒܝܕܥܝܐ ܡܘܕܝ ܝܠܗ ܗܩܐ ܕܚܛܝܬܐ. ܡܣܒܒ ܡܕܘܥܐ ܝܠܗ ܩܐܬܢ ܢܡܘܣܐ ܡܘܕܝ ܝܠܗ ܚܛܝܬܐ. ܘܠܐܟܐ ܡܕܘܥܐ ܝܠܗ ܗܪ ܒܕܗܝ ܥܕܢܬܐ ܕܐܟܝ ܐܢܫܐ ܗܘܐ ܕܟܝܐ ܡܢ ܚܛܝܬܐ ܒܡܩܪܒܬܐ ܕܕܡܐ ܙܟܝܐ ܩܐ ܕܦܐܫ ܦܘܚܠܐ ܚܛܝܬ̈ܐ ܕܝܗ. ܘܐܗܐ ܕܡܐ ܙܟܝܐ ܕܦܐܫ ܡܘܩܪܒܐ، ܗܝܟ ܚܕ ܠܐ ܡܨܐ ܡܩܪܒ ܠܗ، ܐܠܐ ܕܚܕ ܐܢܫܐ ܕܗܘܐ ܕܠܐ ܠܟܐ ܘܕܠܐ ܡܘܡܐ ܕܠܐ ܚܛܝܬܐ. ܘܗܠܒܬ ܐܗܐ ܡܢܕܝ ܕܟܠܗ ܥܠܡܐ ܒܣܦܪܐ ܗܘܐ، ܘܟܠܗ ܥܠܡܐ ܕܝܗܘܐ ܒܗܝܒܝ ܕܐܬܝ ܗܘܐ ܐܗܐ ܦܪܘܩܐ ܕܝܗܒܠ ܗܘܐ ܠܗܘܢ ܐܗܐ ܫܘܦܐ ܕܐܝܬܘܬܐ ܩܐ ܕܥܒܪܝ ܗܘܘ ܓܘ ܕܐܘܐ covenant ܚܕܬܐ ܕܡܪܝܐ ܡܬܘܒܗ ܝܠܗ. ܘܗܠܒܬ ܐܝܕܢ ܒܐܬܝܐ ܝܢܐ ܢܒܝ̈ܐ، ܩܪܬ ܢܒܝ̈ܐ ܓܘ ܟܬܒܐ ܩܕܝܫܐ، ܒܚܙܬ ܣܗܡܐ ܙܘܕܐ ܕܝܗܝ ܡܕܘܥܐ ܝܢܐ ܒܐܬܝܬܐ ܕܡܫܝܚܐ، ܐܬܝܬܐ ܕMessiah. ܩܡܘܕܝ؟ ܩܐ ܕܐܘܢ ܐܬܐ ܫܬܐܣ ܗܝ ܡܠܟܘܬܐ ܘܥܒܕ ܙܒܛ ܟܠܗ ܡܠܟܘ̈ܬܐ ܬܚܘܬ ܬܓܒܪܬܐ ܕܝܗ. ܗܠܒܬ ܐܗܐ ܡܢܕܝ ܝܗܘܐ ܒܬܓܒܪܬܐ ܕܡܪܝܐ ܕܡܘܬܒܐ ܗܘܐ. ܩܡܘܕܝ؟ ܡܣܒܒ ܐܗܐ ܡܠܟܘܬܐ ܕܒܣܦܪܐ ܗܘܐ ܐܢܫܘܬܐ، ܝܠܗ ܩܝܡܬܐ ܥܠ ܡܠܟܘܬܐ ܕܙܕܝܩܘܬܐ، ܥܠ ܡܠܟܘܬܐ ܕܙܕܝܩܘܬܐ ܐܝܕܢ ܐܡܪܚ ܓܘܗ، ܐܝܕܢ ܐܡܪܚ ܙܕܝܩܘܬܐ ܐܝܟ ܕܦܘܫܩ ܠܝ ܒܕܐܢ ܝܘܡܢ̈ܐ ܕܥܒܪܘܢ، ܡܘܕܝ ܝܠܗ ܡܥܢܝܐ ܕܙܕܝܩܘܬܐ ܕܝܝ ܘܕܝܘܟ ܕܝܠܗ ܦܝܫܬܐ ܚܘܫܒܢܬܐ ܩܬܝ ܘܩܬܘܟ، ܒܐܘܪܚܐ ܕܦܘܚܠܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ ܕܗܘܐ ܠܗ ܩܬܢ، ܩܐ ܕܝܗܒܠ ܩܬܢ ܐܗܐ ܙܕܝܩܘܬܐ ܕܝܠܗ ܒܡܫܝܚܐ، ܘܒܚܪܬܐ ܕܐܟܝ ܒܬ ܡܩܡ ܫܠܡܐ، ܘܕܐܟܝ ܐܗܐ ܫܠܡܐ ܒܬ ܝܗܒܠ ܚܕܐ ܡܢܬܝܬܐ ܘܥܬܝܪܘܬܐ ܓܘ ܡܠܟܘܬܐ ܕܐܠܗܐ، ܘܕܗܠ ܐܕܝܐ ܐܚܢܢ ܒܣܦܪܐ ܝܘܚ ܕܦܝܫܐ ܫܩܝܠܬܐ ܫܘܦܐ، ܘܗܠܒܬ ܐܢܐ ܢܒܝ̈ܐ ܐܝܕܢ ܢܘܒܝ ܠܗܘܢ، ܡܘܕܥ ܠܗܘܢ ܐܫܟܪܐ، ܡܘܕܥ ܠܗܘܢ ܒܚܕ ܡܢܕܝ ܪܒܐ ܓܠܝܐ ܕܒܐܬܝܐ ܝܠܗ ܦܪܘܩܐ، ܘܐܗܐ ܦܪܘܩܐ ܕܒܐܬܝܐ ܝܠܗ، ܐܘܢ ܒܬ ܝܗܒܠ ܬܗܪ ܕܚܝܘܬܐ ܚܕܬܐ ܘܬܗܪ ܕܦܘܪܩܢܐ ܕܐܘܢ ܡܥܓܒܢܐ ܝܠܗ، ܕܡܓܕ ܡܥܓܒܢܐ ܝܠܗ. ܦܘܪܩܢܐ ܕܡܪܝܐ ܡܥܓܒܢܐ ܝܠܗ ܡܘܚܒ̈ܝ. ܒܘܬ ܕܐܗܐ ܐܝܕܢ ܒܐܬܝܐ ܝܠܗ ܐܢܐ ܢܒܝ̈ܐ ܢܒܘܝܐ ܝܢܐ ܒܘܬ ܐܬܝܬܐ ܕܡܫܝܚܐ، ܡܕܘܥܐ ܝܢܐ ܕܐܘܢ ܒܬ ܐܬܐ، ܒܬ ܫܬܐܣ ܐܗܐ ܡܠܟܘܬܐ، ܐܘܢ ܒܬ ܗܘܐ ܪܫܐ ܕܫܠܡܐ، ܘܐܘܢ ܒܬ ܦܚܠ ܟܠܗ ܚܛܝܬ̈ܐ ܕܦܝܫܐ ܝܢܐ ܕܒܝܩܐ ܥܠܗ ܒܚܘܟܡܐ ܕܗܝܡܢܘܬܐ ܒܦܘܠܚܢܐ ܕܦܘܪܩܢܐ ܕܝܗ ܕܗܘܐ ܥܠ ܙܩܝܦܐ ܕܓܓܘܠܬܐ. ܗܠܒܬ ܡܘܚܒ̈ܝ، ܐܝܕܢ ܫܢ̈ܐ ܥܒܪܗ ܘܐܬܐ ܠܗܘܢ ܠܩܕܡܐ ܘܒܪܚܫܐ، ܚܙܐ ܠܢ ܐܬܝܬܐ ܕܡܪܝܐ، ܒܐܬܝܬܐ ܕܡܪܝܐ ܟܠܢ ܩܪܝܐ ܝܘܚ ܐܬܝܬܐ ܕܡܪܝܐ ܕܐܟܝ ܗܘܐ ܠܗ ܘܕܐܟܝ ܫܩܠ ܠܗ ܓܘܫܡܐ ܐܢܫܝܐ ܘܕܐܟܝ ܒܡܟܪܙܬܐ ܩܕܡܝܬܐ ܕܗܘܐ ܠܗ ܒܝܕ ܝܘܚܢܢ ܡܥܡܕܢܐ ܐܡܝܪܗ ܬܘܒܘܢ ܣܒܒ ܩܘܪܒܢܐ ܡܠܟܘܬܐ ܕܫܡܝܐ. ܘܗܕܟ ܙܐ ܬܢܝܐ ܠܗ ܫܪܝܪܐܝܬ ܡܪܢ ܝܫܘܥ ܡܫܝܚܐ ܐܝܡܢ ܕܐܡܝܪܗ ܬܘܒܘܢ، ܐܝ ܟܪܘܙܘܬܗ ܩܕܡܝܬܐ ܝܗܘܐ، ܐܡܝܪܗ ܬܘܒܘܢ، ܣܒܒ ܩܘܪܒܢܐ ܡܠܟܘܬܐ ܕܫܡܝܐ، ܘܗܠܒܬ ܒܕܐܗܐ ܡܢܕܝ، ܒܡܥܒܘܪܐ ܝܗܘܐ ܩܐ ܐܢܫ̈ܐ، ܒܚܕܐ ܐܘܪܚܐ ܚܕܬܐ ܕܡܓܠܘܝܐ ܝܗܘܐ ܩܐܠܗ ܫܪܝܪܐܝܬ، ܕܡܠܟܐ ܝܠܗ ܥܡܗ، ܘܐܗܐ ܡܠܟܘܬܐ ܝܠܗ ܒܦܠܓܘܟܘܢ، ܘܝܠܗ ܥܡܘܟܘܢ، ܘܝܠܗ ܗܙܪ، ܐܕܝܐ ܝܠܗ ܥܕܢܐ ܕܐܢܫܐ ܕܕܐܪ. ܠܐܟܐ ܫܘܪܐ ܠܗ ܡܪܝܐ ܒܚܕܐ ܐܘܪܚܐ ܕܡܕܘܥܐ ܝܠܗ. ܐܢ ܟܠܗ ܢܒܝ̈ܐ ܕܢܘܒܐ ܠܗܘܢ ܘܡܘܕܥ ܠܗܘܢ، ܘܐܢ ܩܘܠ̈ܐ ܕܦܝܫ ܠܗܘܢ ܩܛܝܥ̈ܐ ܒܐܬܝܬܐ ܕܦܪܘܩܐ، ܡܛܐ ܠܗ ܗܘ ܙܒܢܐ، ܝܐܡܪܚ ܠܗ ܙܒܢܐ ܕܡܠܝܘܬܐ، ܕܒܝܗ ܦܫܬܐܣ ܙܒܢܐ ܕܫܦܩܬ، ܕܒܝܗ ܦܫܬܐܣ ܡܕܥܪܬܐ ܕܥܠܡܐ ܥܠ ܬܝܒܘܬܐ ܩܐ ܕܝܕܥ ܠܗ ܗܘ ܐܝܟ ܐܠܗܐ ܘܦܪܘܩܐ. ܠܐܟܐ ܐܗܐ ܡܕܥܪܬܐ ܕܒܥܐ ܡܕܥܪ ܡܪܝܐ ܗܘ ܡܢܕܝ ܩܕܡܝܐ ܐܢܫ̈ܐ ܕܫܩܝܠܐ ܝܗܘܘ ܗܘ ܩܘܠܐ ܕܘܠܐ ܝܗܘܐ ܥܠܝܗܝ ܕܐܢܝ ܟܠܝ ܗܘܘ ܘܗܘܝ ܗܘܘ ܒܪܟܬܐ ܩܐ ܟܠܗ ܥܠܡܐ، ܒܕܗܝ ܒܪܟܬܐ ܕܡܪܝܐ ܝܗܒܐ ܠܗ ܩܐ ܐܒܪܗܡ، ܕܐܡܝܪܗ ܒܬ ܦܝܫܝ ܒܘܪܟܐ ܒܝܘܟ ܟܠܗ ܐܘܓܓ̈ܐ ܕܥܠܡܐ، it means ܩܐ ܕܗܘܝ ܗܘܘ ܐܢܝ ܕܝܢܐ ܡܢ ܣܢܣܠܬ ܕܐܒܪܗܡ، ܗܘܝ ܒܪܟܬܐ ܩܐ ܟܠܗ ܥܠܡܐ، ܘܕܐܢܝ ܠܐ ܡܨܐ ܠܗܘܢ ܕܐܗܐ ܡܢܕܝ ܥܒܕܝ ܗܘܘ ܠܗ، ܗܠ ܐܝܡܢ ܕܐܬܐ ܠܗ ܡܪܢ ܝܫܘܥ ܡܫܝܚܐ. ܐܕܝܐ program ܕܡܪܢ ܝܫܘܥ ܡܫܝܚܐ، ܒܫܪܘܝܐ ܝܠܗ ܡܢ ܕܐܗܐ ܥܡܐ ܕܠܐ ܡܨܐ ܠܗ، ܩܐ ܕܡܕܥܪ ܠܗ ܥܠ ܬܝܒܘܬܐ، ܩܐ ܕܡܕܥܪ ܠܗ ܩܐ ܕܗܘܐ ܗܘ ܒܡܫܝܚܐ، ܩܐ ܕܗܘ ܗܘܐ ܬܡܡܢܐ ܩܬܗ ܗܘ ܡܢܕܝ ܕܗܘ ܩܛܝܥܐ ܗܘܐ ܩܐ ܕܦܐܫ ܫܩܝܠܐ ܫܘܦܐ، ܩܐ ܕܬܡܡ ܗܝ ܡܠܟܘܬܐ ܕܡܪܝܐ ܕܗܘ ܗܘܙܪܗ ܠܗ ܕܦܝܫܐ ܫܩܝܠܬܐ ܫܘܦܐ. ܠܐܟܐ ܡܘܚܒ̈ܝ ܚܕܟܐ ܒܬ ܟܠܚ ܡܣܒܒ ܝܕܥܝܬܘܢ ܐܝܬ ܚܕܪܝܐ ܗܓܬܐ ܘܠܐ ܕܐܚܢܢ ܕܪܫܚ ܠܗ ܒܕܐܗܐ subject، ܒܚܙܚ ܕܐܟܝ ܡܪܝܐ ܒܥܐ ܓܘ ܕܐܢܝ ܥܕܢܬ̈ܐ ܕܗܘ ܗܘܐ ܠܗ ܒܐܝܬܘܬܗ ܥܠ ܦܬܐ ܕܐܪܥܐ، ܒܥܐ ܡܚܙܐ ܗܘܐ ܩܐ ܕܐܗܐ ܥܡܐ ܡܢܝ ܝܠܗ ܡܫܝܚܐ، ܘܗܘ ܡܙܒܛܐ ܠܗ ܩܐܠܗ ܒܡܘܕܝ؟ ܒܢܝܫܢܩ̈ܐ ܘܒܥܓܒܝܬ̈ܐ. ܒܘܬ ܕܐܗܐ، ܐܢܐ ܡܙܒܛܝܬ̈ܐ ܕܡܘܚܙܐ ܠܗ ܒܝܗ ܐܠܗܘܬܗ، ܘܕܡܘܚܙܐ ܠܗ ܒܝܗ ܗܕܟ ܙܐ ܐܢܫܘܬܗ ܕܒܝܗ ܒܩܒܠ ܦܘܪܩܢܐ ܟܠ ܡܢ ܕܗܡܢ ܒܝܗ، ܘܕܓܠܐ ܠܗ ܩܬܗ ܕܠܝܬ ܚܕܐ ܐܘܪܚܐ ܐܚܪܬܐ ܩܐ ܦܘܪܩܢܐ ܕܒܪܢܫܐ ܫܒܘܩ ܡܢ ܡܪܢ ܝܫܘܥ ܡܫܝܚܐ. ܒܘܬ ܕܐܗܐ ܟܬܒܐ ܩܕܝܫܐ ܒܐܡܪܐ ܝܠܗ ܐܢ ܩܪܚ ܩܦܠܐܘܢ ܩܕܡܝܐ ܕܝܘܚܢܢ ܩܕܝܫܐ، ܓܪܓܐ ܕ11، ܡܘ ܝܠܗ ܒܐܡܪܐ؟ ܒܐܡܪܐ ܥܠ ܕܐܢܝ ܕܝܗ ܐܬܐ ܠܗ، ܘܐܢܝ ܕܝܗ، ܝܥܢܝ ܕܝܢܐ ܡܢ ܣܢܣܠܬ ܕܐܒܪܗܡ، ܕܝܗܘܘ ܝܗܘܕܝ̈ܐ ܒܢܝ̈ ܝܣܪܝܠ، ܒܐܡܪܐ ܐܝܢܐ ܕܝܗ ܠܐ ܩܘܒܠ ܠܗܘܢ ܐܠܗ. ܙܐ ܠܐܟܐ ܝܠܗ problem، ܗܘܝܐ ܝܠܗ ܫܘܚܠܦܐ ܓܘ 12. ܩܦܠܐܘܢ 1، ܝܘܚܢܢ، ܩܦܠܐܘܢ 1، ܓܪܓܐ ܕ12، ܗܘܝܐ ܝܠܗ ܫܘܚܠܦܐ ܒܕܐܗܐ program. ܡܘ ܝܠܗ ܗܘܝܐ؟ ܒܐܡܪܐ ܐܝܢܐ ܟܠ ܐܢܝ ܕܩܘܒܠ ܠܗܘܢ ܐܠܗ، ܡܘܕܝ؟ ܩܡ ܝܗܒܠ ܠܗܘܢ ܚܘܟܡܐ ܝܢ ܫܘܠܛܢܐ ܝܢ ܗܩܘܬܐ ܕܗܘܝ ܩܪܝܐ ܒܢܘܢ̈ܐ ܕܐܠܗܐ. ܡܘܚܒ̈ܝ ܟܠܢ ܠܐܟܐ، ܒܫܦܩܬ ܕܡܪܝܐ، ܒܫܪܚ ܩܐ ܝܘܡܐ ܕܒܐܬܝܐ ܝܠܗ، ܒܕܗܘ ܣܗܡܐ ܐܚܪܢܐ ܐܠܗܐ ܡܢܬܐ، ܩܕ ܬܡܡܚ ܚܙܚ ܡܪܝܐ ܥܠ ܡܘܕ ܕܪܓܐ ܒܥܐ ܡܡܛܐ ܩܐ ܟܠܗ ܕܐܗܐ program ܕܡܘܬܒܐ ܩܕ ܡܚܙܐ ܚܩܪܐ ܕܡܠܟܘܬܐ ܕܝܗ، ܕܗܘ ܝܠܗ ܡܪܐ ܫܘܠܛܢܐ ܥܠ ܟܠܗ ܬܓܒܪ̈ܝܬܐ ܕܒܩܝܡܐ ܝܢܐ ܥܠ ܦܬܐ ܕܐܪܥܐ، ܘܩܕ ܝܗܒܠ ܩܐ ܒܪܢܫܐ ܗܝܒܝ ܕܐܝܬܠܢ ܡܠܟܐ ܐܠܗܐ، ܕܝܠܗ ܡܠܟܘܬܐ ܕܝܗ ܐܒܕܝܢܝܬܐ، ܡܬܘܡܝܬܐ، ܡܢ everlasting to everlasting. ܘܐܗܐ ܒܝܗܒܐ ܠܢ ܗܝܒܝ، ܒܘܬ ܕܐܗܐ ܙܐ ܗܕܟܐ ܝܠܗ ܒܚܬܡܐ ܐܕܝܘܡ ܒܐܡܪܐ ܐܝܢܐ ܟܠܗ ܐܢܝ ܕܩܘܒܠ ܠܗܘܢ ܐܠܗ، ܩܘܒܠ ܠܗܘܢ ܡܠܟܘܬܗ، ܩܘܒܠ ܠܗܘܢ ܡܪܘܬܗ، ܩܘܒܠ ܠܗܘܢ ܫܘܠܛܢܗ، ܡܘ ܝܠܗ ܝܗܒܐ؟ ܐܝܟ ܕܝܗܒܠܗ ܫܘܠܛܢܐ ܩܕܡܝܬܐ ܡܪܝܐ، ܩܐ ܕܐܢܝ ܕܗܘ ܒܥܝ ܗܘܘ ܫܩܠܝ ܗܘܘ ܫܘܦܐ ܓܘ ܐܝܬܘܬܐ، ܒܐܡܪܐ ܝܗܒܐ ܝܠܗ ܩܐܠܝܗܝ ܫܘܠܛܢܐ ܕܦܝܫܝ ܩܪܝܐ ܒܢܘܢ̈ܐ ܕܐܠܗܐ. ܡܘܚܒ̈ܝ، ܡܚܘܒܐ ܕܗܘܐ ܠܘܟ ܐܗܐ ܫܘܠܛܢܐ؟ ܡܚܘܒܐ ܕܗܘܐ ܠܘܟ ܐܗܐ ܗܩܘܬܐ؟ ܡܚܘܒܐ ܕܗܘܐ ܠܘܟ ܐܗܐ ܚܘܟܡܐ ܕܝܗܒܠܗ ܩܐܠܘܟ ܡܪܝܐ ܐܠܗܐ؟ ܝܠܗ ܦܪܣܬ. ܝܠܗ ܦܪܣܬ ܠܐ ܡܘܪܕܬܐ. ܩܒܠ ܠܗ، ܩܒܠ ܠܗ ܒܚܕܘܬܐ. ܩܒܠ ܠܗ، ܐܡܘܪ ܝܐ ܡܪܝܐ ܗܐ ܒܥܝܢܗ. ܬܐ ܐܕܝܐ ܒܕܐܗܐ ܥܕܢܐ ܟܣ ܡܪܝܐ ܘܛܠܘܒ ܠܗ ܡܢ ܟܠܗ ܠܒܘܟ. ܫܒܘܩ ܡܪܝܐ ܗܘ ܗܘܐ ܡܪܐ ܘܐܠܗܐ ܥܠ ܚܝܘܬܘܟ، ܩܕ ܡܠܟܘܬܐ ܕܝܗ ܐܝܢ ܗܘܝܐ ܙܒܛ ܥܠ ܚܝܘܬܘܟ ܘܐܢܬ ܬܡܡܬ ܪܙܝܗ. ܛܠܘܒ ܠܗ ܡܢ ܡܪܝܐ، ܐܡܘܪ ܝܐ ܡܪܝܐ، ܓܘ ܕܐܗܐ ܪܡܫܐ ܒܐܬܝܐ ܝܘܢ ܘܒܛܠܒܐ ܝܘܢ ܝܐ ܦܪܘܩܝ ܣܘܓܘܠ ܡܪܢ ܝܫܘܥ ܡܫܝܚܐ، ܕܐܢܬ ܐܬܐ ܠܘܟ ܩܕ ܗܘܝܬ ܡܠܟܐ. ܐܡܘܪ ܝܐ ܡܪܝܐ ܬܐ ܗܘܝ ܡܠܟܐ ܥܠ ܚܝܘܬܝ. ܩܕ ܚܝܠܐ ܕܡܠܟܘܬܐ ܕܝܘܟ ܗܘܝܐ ܦܠܚܐ ܓܘ ܚܝܘܬܝ. ܩܕ ܚܩܪܘܟ ܗܘܐ ܚܙܝܐ ܓܘ ܚܝܘܬܝ. ܝܐ ܡܪܝܐ ܦܚܠ ܠܝ ܡܢ ܟܠ ܚܛܝܬܐ. ܐܡܘܪ ܝܐ ܡܪܝܐ ܡܘܕܘܝܐ ܝܘܢ ܐܢܐ ܒܪܢܫܐ ܚܛܝܐ ܝܘܢ. ܚܠܠ ܠܝ ܒܕܡܘܟ ܙܟܝܐ. ܚܕܬ ܠܝ، ܫܒܘܩ ܠܝ ܗܘܢ ܒܪܝܬܐ ܚܕܬܐ. ܩܕ ܫܡܘܟ ܗܘܐ ܚܩܝܪܐ ܓܘ ܟܠ ܦܣܘܥܬܐ ܡܢ ܦܣܘܥܝ̈ܬܐ ܕܚܝܘܬܝ، ܟܕ ܐܢܐ ܬܡܘܡܐ ܪܙܝܘܟ ܐܝܟ ܕܝܠܗ ܒܫܡܝܐ ܐܘܦ ܥܠ ܦܬܐ ܕܐܪܥܐ. ܫܟܪ ܐܡܘܪ ܝܐ ܡܪܝܐ ܗܘܝܬ ܒܣܝܡܐ، ܡܣܒܒ ܐܢܬ ܩܘܒܠ ܠܘܟ ܨܠܘܬܝ ܘܒܥܘܬܝ. ܗܒܠ ܚܩܪܐ ܐܡܘܪ ܚܩܪܐ ܩܐ ܫܡܘܟ ܩܕܝܫܐ. ܐܡܝܢ. ܡܘܚܒ̈ܝ، ܡܪܝܐ ܒܪܟ ܠܘܟܘܢ، ܡܪܝܐ ܢܛܪ ܚܝܘܬܘܟܘܢ، ܡܪܝܐ ܗܘܐ ܥܡܘܟܘܢ، ܘܡܪܝܐ ܦܨܐ ܠܘܟܘܢ ܡܢ ܟܠܗ ܓܘܪ̈ܒܐ، ܡܢ ܟܠܗ ܥܓܙܝ̈ܬܐ، ܘܨܠܘܝܐ ܝܘܢ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܕܡܪܝܐ ܬܪܣܐ ܟܠ ܣܢܝܩܘܬܐ ܕܐܝܬ ܓܘ ܚܝܘܬܘܟܘܢ، ܘܝܗܒܠ ܠܘܟܘܢ ܚܕܘܬܐ ܘܚܩܪܐ ܕܝܗ ܡܠܐ ܓܘ ܚܝܘܬܘܟܘܢ ܒܬܘ̈ܬܘܟܘܢ، ܘܗܕܟ ܙܐ ܚܕܘܬܐ ܕܝܗ ܗܘܝܐ ܫܦܝܟܬܐ ܥܠ ܚܝܘܬܘܟܘܢ ܐܡܝܢܐܝܬ. ܒܫܡܐ ܕܒܒܐ، ܒܪܘܢܐ ܘܪܘܚܐ ܕܩܘܕܫܐ ܨܠܘܝܐ ܝܘܢ ܒܛܠܒܐ. ܐܡܝܢ. ܐܕܝܐ ܫܦܩܬ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܒܒܐ ܘܫܪܝܟܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡܢ ܘܥܡܪܐ ܒܝܢ ܗܠ ܥܠܡ. ܐܡܝܢ. ܡܪܝܐ ܒܪܟ ܠܘܟܘܢ.